ܟܒܥܝܢܐ ܕܐܘ ܡܢܝܘܢܐ ܕ100,000 ܕܙܘܝܕ ܒܝ ܡܕܪܫܬܐ ܘܠܐ ܐܘ ܬܢܚܝܬܐ ܕܝ ܡܕܥܬܐ. استقبال تضامني للاجئين في السويد. ܟܒܥܝܢܐ ܣܘܕܪܬܠܝܐ ܕܗܘܝܐ ܛܘܡܐ ܘܟܐ ܠܟܠ ܢܫ̈ܐ. Ett bättre Södertälje för alla. Rösta på Socialdemokraterna den 14 september. ܫܠܡܐ، ܐܫܡܝ Stefan Löfven ܝܘ. ܫܠܡܐ، ܐܫܡܝ ܐܒܪܗܝܡ ܒܝܠܢ ܝܘ. Den 14 september går Sverige till val. Och för oss socialdemokrater är det viktigt att vårt land Sverige är ett sådant där alla har arbete, där barnen får gå i skolan och får bra kunskaper och där vi har en välfärd som är tillgänglig för alla. Men självfallet är det så att det är mycket som händer utanför Sveriges gränser och som angår oss och där vi socialdemokrater är engagerade. En sån sak är självfallet det som händer nu i norra Irak, i Syrien, i Mellanöstern. Och där vi är besjälade av att stoppa den islamiska staten och vi måste göra det för att få stopp på mördandet, tortyren och våldtäkterna. 14 ܒܝܪܚܐ ܕ9 ܟܬܓܘܒܐ ܒܝ ܕܘܠܬܐ. ܐܚܢܐ ܟܘܕ ܥܡܐ ܟܬܠܢ ܥܝܢܝ ܚܩ ܟܘܕ ܟܠ ܢܫ̈ܐ. ܟܠܙܡ ܡܣܬܥܡܠܝܢܐ ܐܘ ܩܘܠܝܕܢ ܓܒܢ ܡܫܚܠܦܝܢܐ ܐܝ ܚܟܘܡܐ ܕܝ ܕܘܠܐ ܘܕܒܕܝܢܐ ܡܥܡܪܝܢܐ ܐܝ ܕܘܠܬܐ ܢܩܐ ܚܪܬܐ. ܠܦܝ ܫܬܘ ܒܒܝܬܐ، ܙܘܟܘ ܗܘܘ ܩܘܠܬܟܘ ܘܗܘܘ ܠܠ Socialdemokrat. ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܦܟܘ ܠܬܚܪܙܬܝܕܢ ܕܬܠܬܐ ܕܟܬܝܐ ܒܝ ܫܫܠܬܐ ܕܓܘܒܘܝܐ ܕܐܬܪܐ ܕܣܘܝܕ. ܘܐܕܝܘܡ ܟܝܬ ܥܡܝ ܒܘ ܣܬܘܕܝܘ ܟܬܠܝ ضيفܐ ܡܝܩܪܐ ܢܝܢܘܣ ܡܪܚܐ، ܡܘ ܓܒܐ ܕFolkpartiet، ܐܘ ܓܒܐ ܥܡܘܝܐ ܕܡܝܢܐ. ܒܫܝܢܐ ܢܝܢܘܣ. ܬܘܕܝ. ܓܠܒܐ ܡܢ ܦܪ̈ܓܢܝܕܢ ܒܠܟܐ ܢܩܠܐ ܩܡܝܬܐ ܕܟܚܘܙܠܘܟ ܒܝ ܣܪܛܐ ܘܒܘ ܩܘܠܐ ܒܘ ܚܩܠܐ ܕܘ ܦܘܠܝܛܝܩܐ ܚܕܬܐ ܗܬ ܥܠܝܗ. ܡܘܚܟ ܛܠܒܢܐ ܡܢܘܟ ܒܝ ܩܡܝܬܐ ܕܡܕܥܬ ܠܢ ܪܘܚܘܟ ܡܢ ܝܘ ܢܝܢܘܣ ܡܪܚܐ. ܬܘܕܝ ܕܚܝܬ ܠܝ ܐܘ ܐܪܟܐ ܡܝܩܪܐ ܦܗܡܝ ܒܪ ܟܪܡܐ، ܘܐܢܐ ܫܡܝ ܢܝܢܘܣ ܡܪܚܐ ܝܘ، ܐܒܪܐ ܕܨܠܝܒܐ ܡܪܚܐ ܘܡܘܢܝܪܐ ܡܠܟܐ. ܓܒܝܪܢܐ ܥܡ ܒܪܘܠܝܢ ܕܢܝܣ، ܟܬܠܢ ܒܪܬܐ ܫܡܐ ܬܝܡܐ. ܫܬܐ ܦܠܓܐ ܝܘ. ܟܥܒܕܢܐ ܐܢܐ ܟܘܕ civilekonom ܒشركة ܫܡܐ Aprender Skolor، ܗܘ ܫܘܓܠܝܕܝ civilt ܝܘ. ܒنفس ܙܒܢܐ ܦܘܠܝܛܝܩܪܐ ܐܢܐ، ܒܘ ܙܒܢܝܕܝ ܚܠܝܐ. ܘܚܠܝܐ. Fritidspolitiker. ܡܢ 2006 ܥܒܪܢܐ ܠܟܪܟܘܬܐ ܣܘܕܪܬܠܝܐ، ܘܗܠ ܥܕܝܐ ܝܬܝܒܐ ܐܢܐ ܬܡܐ. ܒܘ مجلس ܕܝ ܟܪܟܘܬܐ. ܐܝܗ. Kommunfullmäktige. ܐܝܗ، kommunfullmäktige. ܘܡܝ ܫܬܐ 2010 ܥܒܪܢܐ ܠܟܪܟܘܬܐ ܕܣܬܘܟܗܘܠܡ ܐܝ ܪܒܬܐ، landstinget. ܘܡܝ ܩܡܝܢܐ ܥܒܪܢܐ ܒFolkpartiet 2003، ܘܡܝ ܩܡܝܢܐ ܣܢܐ ܦܠܚ ܠܝ ܒܫܝܘܠܐ ܕܘ ܥܡܝܕܢ ܒܚܕܪܐ ܐܬܘܪܝܐ ܒܫܘܬܐܣܐ ܡܕܝܕܢ، ܘܩܪܐ ܠܝ ܣܬܢܐ ܒܝܬ ܨܘܒܐ civilekonom. ܟܪܝܘܝܬܐ ܥܠܝ ܝܘ، ܢܦܩܝܢܐ ܐܚܢܐ ܣܬܢܐ ܐܝ ܩܪܬܝܕܢ ܠܒܢܢ ܒ83 ܐܬܝܢܐ ܠܣܘܝܕ ܘܒܣܘܕܪܬܠܝܐ ܩܐܡܢܐ. ܒܡܕܝܢܬܐ ܕܣܘܕܪܬܠܝܐ ܒܣܘܝܕ. ܥܘܡܪܘܟ ܡܘܩܐ ܗܘܐ ܕܐܬܬ؟ 6 ܫܢ̈ܐ. ܐܘܟܝ. ܝܥܢܝ ܟܝܒܢ ܕܡܝܢܐ ܗܪܟܐ ܒܣܘܝܕ ܝܪܝܒܬ. ܐܝܗ. ܢܝܢܘܣ، ܒܝܢܘܡܐ ܡܠܝܕܘܟ، ܐܝܢܐ ܩܕ ܡܕܥ ܠܘܟ ܪܘܚܘܟ، ܕܟܪ ܠܘܟ ܐܘ ܚܒܪܐ ܕlandstinget، ܓܠܒܐ ܡܢ ܦܪ̈ܓܢܝܕܢ ܕܟܬܢܐ ܕܟܥܝܫܝ ܗܪܟܐ ܒܣܘܝܕ، ܣܓܝܘܬܬܐ ܒܠܟܐ ܟܘܕܥܝ، ܒܣ ܟܝܬܘܣܬܐ ܕܠܐ ܟܘܕܥܝ، ܗܬܐ landstinget ܡܢ ܝܘ ܟܪܝܘܝܬܐ ܘܚܕ. ܟܪܝܘܝܬܐ. ܟܝܒܘܟ ܡܚܟܬ ܡܢ ܝܘ landstinget، ܟܪܝܘܝܬܐ. ܡܢ ܘܠܝܘܬܐ ܟܬܠܐ، ܡܢ مسؤوليات ܟܬܠܐ، ܐܝܗ. ܟܪܝܘܝܬܐ ܡܚܟܢܐ، ܒܟܠ ܡܕܝܢܬܐ ܕܣܘܕܪܬܠܝܐ ܟܝܬ ܟܪܟܘܬܐ ܕܟܘܝܐ ܡܪܐ ܠܫܝܘܠܐ ܕܝ ܡܕܝܢܬܐ ܝܘ. ܘܟܬܠܢ ܣܬܢܐ ܦܪܠܡܢܬ ܕܣܘܝܕ، ܟܘܝܐ ܡܪܐ ܠܫܝܘܠܐ ܕܣܘܝܕ. ܟܬܠܢ ܐܢܩܐ 21 landsting ܒܣܘܝܕ ܟܘܕ ܟܬܢܐ ܦܢܝܘܬܐ. ܦܢܝܘܬܐ. ܦܢܝܘܬܐ ܪܒܐ. ܐܝ ܦܢܝܬܝܕܢ، Stockholms län، ܣܬܘܟܗܘܠܡ ܐܝ ܪܒܬܐ، ܟܘܝܐ ܡܪܐ ܗܝܐ ܠܫܝܘܠܐ ܕܟܝܒܐ ܕܘ ܚܘܠܡܢܐ. ܗܢܐ ܒܘܕܕܝܕܐ ܐܘ ܪܒܐ ܥܠ ܫܝܘܠܢܝ. ܟܝܒܢ ܕܡܝܢܐ ܗܢܐ ܐܘܪܓܢܐ ܕܝ ܦܢܝܬܐ ܕܣܬܘܟܗܘܠܡ ܐܝ ܪܒܬܐ، ܕܟܬ ܡܫܬܐܠܢܘܬܐ ܥܠ ܫܝܘܠܐ ܕܟܝܒܐ ܘܕܘ ܚܘܠܡܢܐ. ܐܝܗ. ܬܪܝܨܐ ܗܘܟܐ؟ ܘܗܬ ܒܘ مجلس ܕܝܕܐ ܗܬ. مجلس ܕܝܕܐ. ܡܩܐ ܗܘܝ ܠܘܟ ܬܡܐ؟ ܗܘܝ ܠܝ ܡܢ 2010 ܥܒܪܢܐ. ܡܢ 2010، ܐܘܟܝ. So، ܡܝ ܩܡܝܢܐ ܟܬܒ ܠܝ ܢܣܝܢܐ ܡܝ ܟܪܟܘܬܐ ܕܣܘܕܪܬܠܝܐ، ܒܣ ܥܕܐ ܣܬܢܐ آخر 4 ܫܢ̈ܐ ܒܝ ܟܪܟܘܬܐ ܕܣܘܕܪܬܠܝܐ، ܘܒنفس ܙܒܢܐ ܒܝ ܟܪܟܘܬܐ ܕܘ ܣܬܘܟܗܘܠܡ ܐܝ ܪܒܬܐ. ܒܐܫܝܘܠܐ ܟܕܡܪܠܝ ܕܘ ܚܠܡܢܐ ܘܕܟܐ ܗܘܐ، ܘܐܫܝܘܠܐ ܣܬܢܐ ܕܐ ܩܛܪ̈ܐ، ܕܐ ܒܨ̈ܐ، ܗܢܝ ܣܬܢܐ ܟܐ ܢܚܬܝ ܕܝ ܚܟܘܡܐ ܕܘ landsting. ܘܒܘܕܝܐ ܕܝܕܐ ܟܐ ܒܗ ܚܕ ܡܪܟܪܝܘܬ 80 ܡܠܝܪ̈ܐ ܟܪ̈ܘܢܝܐ ܐܝ ܫܬܐ. ܐܝ ܫܬܐ. ܟܬܠܗ budget 80 ܡܠܝܪ̈ܐ ܟܪ̈ܘܢܝܐ. 80 ܡܠܝܪ̈ܐ ܟܪ̈ܘܢܝܐ. ܘܡܢܗ ܟܐܬܐ ܐܢܩܐ 50 ܡܠܝܪ̈ܐ ܥܠ ܫܘܠܐ ܕܕܟܐ ܗܘܐ ܘܕܘ ܚܠܡܢܐ. ܘܐܢܐ ܝܬܝ ܘܐܢܐ ܗܡ ܒܟܪܟܘܬܐ، 150 تقريبا، 149. ܗܬܐ ܝܥܢܝ ܟܪܟܘܬܐ ܕܟܬܝܐ ܒܬܪ ܡܘ ܦܪܠܡܢܬܐ ܕܘ ܣܘܝܕ، ܗܝ ܐܝ ܪܒܬܐ ܕܟܠܗ ܟܪܟܘܬܐ ܒܘ ܣܘܝܕ، ܟܐ ܒܗ ܚܕ ܐܡܪ ܟܪܝܘܬ. ܘܝܬܝ ܘܐܢܐ ܣܬܢܐ ܒܣܝܥܬܐ ܕܫܝܘܠܐ ܕܕܟܐ ܗܘܐ ܕܘ ܚܠܡܢܐ، ܟܬܠܗ 50 ܡܠܝܪ̈ܐ ܒܘܕܝܐ ܬܝܐ، ܡ 80، 50 ܥܠ ܫܝܘܠܢܝ، ܐܢܐ ܝܬܝ ܘܐܢܐ ܐܒܐ ܘܟܥܒܕܢܐ ܥܠ ܫܝܘܠܢܝ. تقريبا 20% ܡܘ ܫܘܓܠܝ ܕܝ ܡܢܩܨܠܝ ܒܫܪܟܐ ܕ Aprender Skolor، ܚܕ ܕܩܕܪܢܐ ܡܣܬܥܡܠܢܐ ܕܥܒܕܢܐ ܚܕ ܦܘܠܝܛܝܩܪܐ ܒܫܝܘܠܢܝ. ܡܠܘܟ Aprender Skolor ܗܬܐ ܐܝ ܫܪܟܐ ܕܟܥܘܕܐ ܕܟܬܬ ܦܠܚܐ ܓܒܝܗ، ܕܟܕ ܦܬܚܘ ܐܝ ܡܕܪܫܬܐ، ܚܕܬܐ ܗܘܝܠܗ ܫܒܬܐ ܟܡܢܐ؟ ܬܪܝܨܐ، ܬܪܝܨܐ. ܩܪܐܠܝ ܦܬܝܚܐ ܐܝ ܡܕܪܫܬܐ ܐܬܘܪܝܬܐ، ܐܘ ܗܝ ܠܬܢܐ ܡܘܪܝܕܐ ܐܬܘܪܝܐ، ܒܣ ܐܘ شكل ܕܝܕܐ، ܐܘ character ܕܝܕܐ ܡܕܪܫܬܐ ܐܬܘܪܝܬܐ ܟܒܢ ܕܡܢ. ܗܬܐ ܐܝ ܫܪܟܐ ܕܟܥܘܕܐ ܬܐ ܒܐ ܗܢܟ ܗܬܘܬܘ ܕܦܬܚܘ ܐܝ ܡܕܪܫܬܐ ܬܐ؟ ܐܝ، ܐܚܢܐ ܦܬܚܠܢ. ܫܪܢ ܐܝ ܡܕܪܫܬܐ ܬܐ، ܡܘܚܐ ܟܬܘܐ ܐܘܚܐ ܐܝܢܬܪܣܐ ܒܝܢ ܕܘ ܥܡܝܕܢ، ܘܟܬܘܐ ܣܬܐ ܐܘܚܐ ܐܝܢܬܪܣܐ ܓܒܝܢܐ، ܝܥܢܝ ܐܘ ܡܪܐ ܕܝ ܡܕܪܫܬܐ ܬܐ. ܐܝ ܫܪܟܐ ܬܐ ܣܘܝܕܝܐ؟ ܫܪܟܐ ܣܘܝܕܝܐ ܝܐ. Aprender Skolor ܣܘܝܕܝܐ ܝܐ. ܐܢܐ ܟܥܒܕܢܐ ܐܒܐ ܒܡܕܒܪܢܘܬܐ ܕܝ ܫܪܟܐ، ܚܕ ܐܝܩܘܢܘܡ، ܚܕ verksamhetscontroller. ܝܥܢܝ ܟܡܕܪܢܐ ܐܝ ܫܪܟܐ ܥܡ ܒܝܕܐ. ܘܦܠܚܢܐ، ܟܬܠܢ 10 ܡܕܪ̈ܫܝܬܐ. ܚܕܐ ܡܢ ܡܕܪ̈ܫܝܬܐ ܐܝ ܠܐܒܣܟܘܠܢ ܝܐ، ܟܬܠܗ profil ܣܘܪܝܝܐ. ܢܝܢܘܣ، ܓܠܒܐ ܟܪܝܐ ܠܟܘܒܝܢܐ ܟܠܝܢܐ ܓܠܒܐ ܥܠ ܐܝ ܡܕܪܫܬܐ، ܒܣ ܗܝ ܕܟܝܪܘ ܠܢ ܡܢ ܟܝܬܘ ܒܡܕܪܫܬܐ ܬܐ ܐܘ ܥܡܝܕܢ ܛܘ ܟܒܐ، ܐܝ ܐܠܘܦܐ ܕܐܘ ܥܡܝܕܢ ܟܒܐ ܡܝܕܝ ܝܘܬܪܢܐ ܛܘ ܡܢ ܡܕܪ̈ܫܝܬܐ ܐܚܪ̈ܢܐ. ܟܪܝܐ ܟܒܘܟ ܕܒܬ ܠܢ ܡܬܠܐ ܬܪܝ ܗܘܚܐ. ܕܒܢܐ ܚܘ ܡܬܠܐ. ܝܥܢܝ ܩܝ ܠܐܙܡ ܫܕܪܢ ܐܘܢܐ ܥܝܡܕܝ ܠܝ ܡܕܪܫܬܐ ܬܐ، ܠܘ ܠܝ ܡܕܪܫܬܐ ܕܝ ܟܪܟܘܬܐ ܪܫܡܝܬܐ ܕܝ ܕܘܠܐ ܕܡܝܢܐ. ܬܪܝ ܡܕܢ̈ܐ. أول ܡܕܐ ܫܝܘܠܐ ܐܢܢܝ ܠܘ ܥܡܝܕܢ، ܟܒܥܝܢܐ ܐܚܢܐ ܐܝ ܥܠܝܡܘܬܐ ܕܩܝܡܐ ܕܝܠܦܐ ܣܘܪܝܝܐ ܟܝܣܐ، ܘܕܘܝܐ ܩܘܬܐ ܣܬܢܐ ܒܗܝܘܬܝܕܐ ܣܘܪܝܝܬܐ. ܟܠܗ ܐܘ ܝܠܦܢܐ ܒܘ ܒܠܫܢܐ ܣܘܪܝܝܐ؟ ܠܐ، ܠܐ. ܗܢܐ لازم ܚܕ ܦܗܡ إنه ܡܕܪܫܬܐ ܣܘܝܕܝܬܐ ܝܐ. ܒܐ ܩܢܘܢܐ ܕܟܡܠܟܐ، ܒܬܪ ܕܐ ܩܢܘܢܐ ܟܬܢܐ ܡܚܬܐ ܒܘ ܐܬܪܐ ܕܘ ܣܘܝܕ، ܥܠ ܟܠ ܡܕܪܫܬܐ لازم ܡܠܟܐ ܒܬܪܝܐ، ܒܣ ܒܓܘܐ ܕܘ ܣܝܣܬܡ ܐܢܐ، ܟܝܬ ܐܢܩܐ مجال ܕܣܝܡܬ profil، ܕܟܬܝܐ ܥܠ ܠܫܢܐ ܣܘܪܝܝܐ، ܕܟܬܝܐ ܥܠ ܗܝܘܬܐ ܕܘ ܥܡܝܕܢ، ܘܒܫܟܠ ܐܢܐ ܣܬܢܐ ܚܠܩܬ شكل، ܝܥܢܝ، ܕintegration، ܐܡܐ ܚܘ ܐܚܢܐ ܡܚܣܠܢ ܗܪ ܟܐ ܗܢܐ ܐܘ ܦܠܩܐ ܐܚܪܢܐ ܝܐ، ܡܚܣܠܢ ܓܠܒܐ ܒܣܘܪܬܠܝܐ ܩܝܡܐ ܥܠܝܡܘܬܐ ܕܘ ܥܡܝܕܢ، ܝܠܘܦܐ ܐܘ ܠܫܢܬܐ ܬܒܝܪܝܐ ܒܘ ܣܘܪܝܝܐ، ܘܗܡ ܒܘ ܣܘܝܕܝ ܣܬܢܐ. ܐܢܩܐ ܐܚܢܐ ܐܒܝܢܐ ܡܩܠܒܝܢܐ ܐܝ ܣܪܛܬܐ، ܡܩܘܝܢܐ ܒܘ ܣܘܪܝܝܐ ܘܒܘ ܣܘܝܕܝ. ܟܝܬ ܝܥܢܝ ܒܘܚܢܐ ܕܣܝܡ، ܟܡܚܘܐ إنه ܐܘ ܚܕ ܟܬܝܐ ܟܫܝܪܐ ܒܘ ܠܫܢܐ ܕܝܡܐ، ܟܕܘܝܐ ܟܫܝܪܐ ܣܬܢܐ ܒܘ ܠܫܢܐ ܕܘ ܐܬܪܐ. ܕܘܬ ܠܫܢܐ. ܡܕܪܫܬܐ ܬܐ ܟܡܚܬܐ ܝܩܪܐ ܓܠܒܐ ܥܠ. ܡܚܬܐ ܝܩܪܐ. ܬܘܕܝ. ܕܦܝܬܝܢܐ، ܕܥܪܝܢܐ ܠܫܘܠܝܕܢ ܥܠ ܦܠܚܢܐ ܕܝܘܟ ܦܘܠܝܛܝܩܝܐ. ܡܠܘܟ ܡܝ ܫܬܐ ܕ 2010 ܒܘ مجلس ܕܝ ܟܪܟܘܬܐ ܗܬ، ܘܕܥܒܝܪܐ ܒܘ مجلس ܕ landsting ܣܬܐ ܕܡܠܢ ܐܘܪܓܢܐ ܕܟܬܝܐ ܥܠ ܚܠܡܢܐ ܥܠ. 2006 ܒܟܪܟܘܬܐ ܕܣܘܪܬܠܝܐ. ܘ 2010 ܒܟܪܟܘܬܐ. ܡܝ ܩܘܡܝܢܐ؟ ܗܬܐ ܟܝܕܘ ܦܠܚܢܐ ܕܝܘܟ ܦܘܠܝܛܝܩܝܐ ܠܘ ܒܫܬܐ ܝܘܡ ܫܪܐ ܠܗ، ܡܝ ܩܘܡ. ܩܝ ܐܒܝܥܬ، ܡܝ ܟܘܚܠܝܩ ܪܗܓܐ ܠܝ ܦܘܠܝܛܝܩܐ ܓܒܘܟ؟ ܩܝ ܐܒܝܥܬ ܥܒܪܬ ܠܝ ܦܘܠܝܛܝܩܐ ܕܦܠܚܬ ܒܘ ܚܩܠܐ ܕܝ ܦܘܠܝܛܝܩܐ؟ ܡܢ ܗܘܐ ܕܚܠܩ ܠܗ ܡܝܕܢܐ ܓܒܘܟ؟ هو ܐܢܐ ܟܐܬܢ ܐܝܩܪܬܐ ܕܦܠܚ ܠܗ ܓܠܒܐ، ܝܥܢܝ ܒܒܝ ܦܠܚ ܠܗ ܓܠܒܐ ܒܘ ܚܩܠܐ ܐܬܘܪܝܐ، ܝܥܢܝ ܐܘ ܦܘܠܝܛܝܩ ܟܬܘܐ ܥܡܝ، ܝܥܢܝ ܡܘ ܒܝܬܐ. ܝܥܢܝ ܐܝܩܪܬܐ ܕܢ ܟܠܢ ܟܡܫܓܠܢܐ ܥܠ ܒܘ ܦܘܠܝܛܝܩ ܡܢ ܥܡܘܬܝܕܢ. So ܠܬܘܐ ܡܕܐ ܢܘܟܪܝܐ ܐܠܝ ܐܘ ܦܘܠܝܛܝܩ. ܒܣ ܒܬܪ ܐܝܢܐ ܩܕ ܙܒܢܐ ܕܩܪܝܢܐ ܗܘܐ ܒܝܬ ܨܘܒܐ، ܡܚܣܢܐ ܗܘܐ إنه ܟܒܥܢ ܥܒܪܢܐ ܠܘ ܦܘܠܝܛܝܩ ܕܘ ܣܘܝܕ ܣܬܢܐ. إنه okay، ܒܣܝܡܐ ܚܕ ܥܒܕ ܒܚܕܪܐ ܕܘ ܥܡܝܕܢ، ܒܣ ܐܢܐ ܣܬܢܐ ܣܘܝܕܝܐ ܐܢܐ ܣܬܢܐ، ܘنفس ܙܒܢܐ ܕܟܬܢܐ ܣܘܪܝܝܐ ܘܐܬܘܪܝܐ، ܝܥܢܝ إنه ܐܒܥܢ ܥܒܪܢܐ ܒܘ مجتمع ܘܕܩܕܪܢܐ ܡܐܬܪܢܐ ܒܟܢܫܐ ܣܘܝܕܝܬܐ. ܘFolkpartiet ܒܘ ܙܒܢܐ 2003 ܥܒܕܢܐ ܒܓܘܒܝܐ ܕܘ ܐܒܪܘ. ܟܒܝ ܡܥܒܪܝ ܗܘܘ ܣܡܗ folkomröstning ܒܘ ܣܘܝܕ. ܓܘܒܘܝܐ ܓܘܘܝܐ. ܓܘܘܝܐ. ܡܥܒܪܝ ܘܥܒܪܘ ܚܕ ܐܙܘܙܐ ܕܘ ܣܘܝܕ ܓܕܘܢ ܥܒܪܘ ܐܘ ܠܟܘܢ. ܚܣܝܪܝܢܐ ܗܝܘ، ܠܐ ܗܘܝܘ ܥܒܪܘ، ܒܣ ܒܘ ܙܒܢܘ ܦܗܡܢܘ. ܩܕ ܟܡܐ ܕܚܣܝܪܝܢܐ Folkpartiet ܐܘܒܥܝ ܗܘܘ ܕܗܘܝܘ ܥܒܪܘ. ܐܘܟܝ. ܐܘܟܝ. ܥܫܢ ܕܗܘܝܐ ܩܪܝܚܘܬܐ. ܩܪܝܚܘܬܐ. ܘܡܘܟܘ ܓܕ ܥܘܒܢܘ ܒܘ ܡܕܐܘ. ܗܘ، ܝܥܢܝ، ܡܕܐ ܕܓܪܫ ܠܗ ܐܘ ܙܘܗܘ، ܝܥܢܝ، ܐܘ ܙܘܗܘ ܪܝܕܝ، إنه Folkpartiet ܐܘ parti ܒܘ ܣܘܝܕ ܟܪܚܡܘ ܙܬܪܡܐ ܟܠܗ ܕܡܩܘܝܘ ܐܝ ܗܬܝܢܐ ܩܐ ܗܘܬ ܗܘܐ ܗܕܡܘ ܒFolkpartiet؟ ܠܐ. ܠܐ، ܗܝܫ ܠܐ. ܠܐ. ܒܣ ܗܘܟܘ، ܝܥܢܝ، ܝܠܦܢܐ ܗܘܐ ܥܠ Folkpartiet إنه ܟܒܥܘ ܡܩܘܝܘ ܐܝ ܐܘܝܘܬܐ، ܐܝ samarbete ܒܐܘܪܝܦܝ. Folkpartiet ܟܒܥܘ ܡܩܘܝܘ ܐܝ ܐܘܝܘܬܐ ܕܘ ܣܘܝܕ ܒܒܪܝܬܐ ܟܠܗ. ܠܟ ܚܙܝܘ ܐܢ ܣܘܝܕ، ܐܘ ܣܘܝܕ دولة ܐܬܪܐ ܦܪܝܫܝܬܐ ܪܘܚܐ، لازم ܡܩܘܝܘ ܪܘܚܐ ܒܒܪܝܬܐ ܕܟܘܝܘ ܙܬܪ ܙܬܪ globaliserad. ܐܘ ܪܢܝܢܘ ܡܥܓܒ ܠܝ، ܡܘܟܘ ܐܘ ܪܢܝܢܘ، ܝܥܢܝ، ܟܕܘܝܫ ܥܠ ܡܕܘܢܐ ܕܐܘܢܘ ܕܟܡܥܓܒܢܘ، إنه ܐܚܢܢ ܣܬܢܐ، ܐܘ ܥܡܝܕܢ ܣܬܢܐ ܟܬܠܗ، ܗܘ ܣܬܢܐ ܟܬܠܗ، لازم ܡܚܬܝܢܐ ܥܠܗ ܝܘܩܪܐ، ܐܕܪ ܡܩܘܝܢܐ ܠܗ ܒܐܬܪܘܬܐ ܕܘ ܡܕܢܚܐ ܡܨܥܝܐ، ܘܗܪ ܟܚܙܐ ܠܝ، ܝܥܢܝ، ܣܬܢܐ ܕܘܪܐ ܒܐيديولوجية ليبرالية، ܕܥܘܕܝܢܐ ܣܬܢܐ ܗܡ ܡܩܘܝܢܐ ܐܘ ܣܘܝܕ بشكل ليبرالي، ܗܡ ܡܩܘܝܢܐ ܣܬܢܐ ܐܘ ܥܡܝܕܢ ܘܥܡܘ ܣܘܪܝܝܐ ܐܬܘܪܝܐ بشكل ܕܩܕܪ ܡܟܠܨ ܪܘܚܗ ܒܐܬܪܘܬܐ ܕܟܥܝܫܐ ܒܗ. ܗܢܘ ܡܕܚ ܗܘܐ، ܟܬ ܗܘܐ ܡܕܚܢܘ ܣܬܢܐ، ܟܒܥܢܘ ܕܡܢܘ ܠܗ. Folkpartiet ܟܡܚܬܘ ܝܘܩܪܐ ܓܠܒܐ ܥܠ ܐܘ ܦܪܨܘܦܐ. ܐܘ ܦܪܨܘܦܐ ܪܘܚܗ، ܟܒܥܐ ܕܡܛܘܪ ܪܘܚܗ، ܕܡܩܘܐ ܪܘܚܗ، ܡܥܘܢ ܚܪ̈ܢܐ، ܘܗܢܘ ܪܢܝܘ ܕܟܡܥܓܒܢܘ ܠܗ، ܘܕܟܬܝܘ ܣܬܐ ܦܪܝܫܐ ܡ ܓܠܒܐ ܚܪ̈ܢܐ إيديولوجية، إنه ܐܘ ܦܪܨܘܦܐ ܡܩܐ ܐܠܨܝܐ ܝܘ ܠܓܢ ܕܪܘܚܗ ܘܠܓܢ ܕܓܪ̈ܡܢ ܣܬܢܐ. ܘܐܘܢܐ ܐܠܝ، ܝܥܢܝ، افتكارات ܐܘ ܪܢܝܢܘ ܟܡܛܒܩ ܥܠܝ ܒܘ praktik ܘܒܘ teori ܣܬܢܐ. ܘܥܡܐ ܣܬܢܐ ܟܝܬܘ ܡܕܐ ܕܟܣܘܡ ܠܗ komplettera، إنه ܐܘ ܪܢܝܘ ܕܡܥܘܢܝܢܐ ܐ ضعيف ܒܘ ܟܢܫܐ. ܐܡ ܚܝܠܐ. ܐܡ ܚܝܠܐ. So، ܐܬܘܬܘ ܡܕܘܢܢܐ ܥܡ ܚܕܘܕܐ ܟܣܝܡܝ komplettera ܐܝ ܣܪܬܐ. ܟܡܟܡܠܝ ܚܕܘܕܐ. ܟܡܟܡܠܝ ܚܕܘܕܐ. ܐܘܢܘ ܓܠܒܐ، ܝܥܢܝ، ܝܥܢܝ ܟܒܥܐ ܕܡܬ ܐܘ ܓܒܐ ܕFolkpartiet، ܝܥܢܝ ܟܚܘܙܐ ܐܘ ܦܪܨܘܦܐ، ܐܝ ܚܝܠܘ ܐܘ liberalism ܕܟܡܫܓܘܠܝܢܐ ܥܠܗ ܡܘ ܓܒܐ ܕFolkpartiet. إنه ܟܡܚܬ ܐܘ ܦܪܨܘܦܐ ܒܢܩܫܬܐ ܒܘ centrum ܒܩܡܝܬܐ ܕܟܠ ܡܕܐ، إنه ܕܘܝܠܗ ܚܝܠܘܬܐ ܟܡܠܬܐ، ܕܘܝܠܗ ܡܘܕ ܡܫܬܐܠܢܘܬܐ، ܗܘܝܐ ܕܡܛܘܪ ܪܘܚܗ. ܬܪܝܨܐ. ܒܘ ܫܟܠܢܐ، ܗܘܟܘ ܗܘܟܘ ܟܚܘܣܕܢܘ، ܘܟܚܘܣܕܢܘ ܓܠܒܐ ܣܬܢܐ ܥܠ ܐܘ ܫܘܠܐ ܕܝ ܚܝܪܘܬܐ ܕܡܪܠܘܟ ܥܠܗ. إنه ܐܝ ܚܝܪܘܬܐ ܠܘ ܦܪܨܘܦܐ. ܒܣ ܐܝ ܚܝܪܘܬܐ ܟܒܥܐ ܕܗܘܐ ܣܬܢܐ ܠܥܡܐ ܡܚܝܠܐ. ܟܒܥܐ ܕܗܘܐ ܠܐܬܪܐ، ܟܒܥܐ ܕܗܘܐ ܠܒܪܝܬܐ، ܟܒܥܐ ܕܗܘܐ ܒܓܠܒܐ ܕܟܘܬܐ طبقة، ܝܥܢܝ ܒܘ ܟܢܫܐ، ܒnivåer، ܘܗܢܘ ܡܕܐ ܕܐܘܢܘ ܣܬܢܐ ܕܟܬܘܦܩ ܠܝ ܕܥܒܕܢܘ ܥܠ ܫܘܠܐ ܦܪܝܫܐ ܡ ܚܕܘܕܐ. ܒܣ ܕܟܬܢܐ ܟܠܗ ܡܨܪܐ ܒܘ إيديولوجية ليبرالي. ܘܐܘܥܕܐ ܡܓܒܠܘܟ ܪܘܚܘܟ، ܟܬܢܐ ܐܘܥܕܐ، ܟܝܬ ܐ ܓܘܒܘܝܐ ܓܘܢܝܐ ܩܡܘܬܝܢܐ، ܟܝܬ ܓܘܒܘܝܐ ܠܘ مجلس ܕܝ ܟܪܟܘܬܐ، kommunfullmäktige، ܘܟܝܬܘ ܠܘ ܐܘܪܓܢܢܐ ܕܟܐ ܘܕܐ ܚܘܠܡܢܐ ܚܘܬ ܡܠܢ، landstinget، ܘܟܝܬܘ ܓܘܒܘܝܐ ܕܘ Riksdag. ܐ ܬܠܬܐ ܓܘܒܘܝܢ̈ܐ ܓܕܘܢ 14 ܒܝܪܚܢܐ ܕܟܬܢܐ ܒܗ. ܘܗܬ ܡܓܒܠܘܟ ܪܘܚܘܟ، ܡܪܫܚܠܘܟ ܪܘܚܘܟ ܠܐ ܬܠܬܐ ܕܟܘܬܢ̈ܐ. ܕܝ ܟܪܟܘܬܐ ܕSödertälje، landstinget ܕܣܬܘܪ ܣܬܘܟܗܘܠܡ، ܘܠܘ Riksdag ܘܦܪܠܡܢܬܐ ܕܘ ܣܘܝܕ. ܗܘܟܘ. ܩܝ ܠܐ ܬܠܬܐ ܕܟܘܬܢ̈ܐ، ܩܝ ܠܐ ܒܝܥ ܒܣ ܚܕܐ ܕܘܟܬܐ، ܠܐ ܡܟܦܐ ܗܘܐ ܕܒܝܢܐ ܠܘ Riksdag، ܠܘ ܦܪܠܡܢܬܐ، ܩܝ ܬܠܬܐ ܕܟܘܬܢ̈ܐ؟ ܠܘ Riksdag ܢܫܐ ܚܢܐ ܡܪܫܚ ܠܗ ܠܝ. ܟܚܙܐ إنه ܐܘܢܐ ܣܬܢܐ ܟܬܠܝ ܕܘܪܐ ܒܘ Riksdag، ܡܬܠܢܐ Folkpartiet، ܡܬܠܢܐ ܐܘ ܥܡܝܕܢ. ܘܬܘܕܝ ܝܥܢܝ ܠܐ ܥܒܕ ܡܪܫܚ ܠܗ ܠܝ ܐܠܝܘ. ܒܝ ܟܪܟܘܬܐ ܕSödertälje ܡܬܡܡ ܫܪܐ ܠܝ، ܘܡܕܐ ܢܘܪܡܠܝܘ ܕܚܕ ܕܝܬܘ ܒܬܪܝ ܟܪܟܘܬܐ. ܟܪܟܘܬܐ، ܟܪܟܘܬܐ. ܟܝܬܘ ܐܢܐ ܓܝܬܘ ܒܘ kommun ܘܒܘ Riksdag، ܝܐ ܒܘ landsting ܘܒܘ kommun. ܐܘܢܘ ܝܬܝ ܐܘܢܘ ܒܘ kommun ܘܒܘ landsting. ܬܪܝ ܐܘܪܓܢ̈ܐ ܩܘܨܬ، ܝܥܢܝ ܬܪܝ ܐܘܪܓܢ̈ܐ. ܠܘ ܬܪܝ ܟܪܟܘܬܐ، ܠܘ ܬܪܝ بلديات. ܠܐ. ܟܝ ܒܚܘܬ ܒܘ مجلس ܕܝ بلدية، ܒܘ مجلس ܕܘ landsting ܣܬܐ. ܘܐܝܢܐ ܩܕ ܒܝܢܐ ܕܘܬܐ ܠܘܟ ܩܘܠܐ ܕܟܡܟܦܢ ܐܠܘܟ ܐܘ ܠܘ ܓܒܝܕܘܟ. ܟܫܝܪܝܬܘ ܒܓܘܒܘܝܐ، Folkpartiet ܡܕܠܐ ܕܘܟܬܐ ܒܘ ܦܪܠܡܢܬܐ. ܘܗܬ ܥܒܝܪܐ ܕܡܝܢܐ. ܠܟܘܝܐ ܠܘܟ ܩܛܪܐ ܕܒܬ ܦܠܚܘܢܐ ܒܕܘܟܘܬܢ̈ܐ ܐܚܪ̈ܢܐ ܣܬܝ؟ ܐܘ ܓܡܓܪܘܫܐ ܕܡܗܢܡܢܝܢܐ ܩܝܘ؟ ܠܐ، ܗܘ ܟܕܡܪ ܠܝ، ܝܥܢܝ، ܐܢܐ ܟܬܠܝ ܫܘܓܠܐ، ܟܫܓܠܢܐ professionellt. ܗܘ ܠܪܘܚܗ. ܗܘ ܠܪܘܚܗ. ܒܣ ܐܝܢܐ ܩܕ ܥܒܪܬ ܒܘ riksdag ܒܠܟܐ ܟܛܘܪܬ ܡܘ ܫܘܓܠܐ. ܐܝܢܐ ܩܕ ܥܒܪܢܐ ܒܘ riksdag، ܐܘ riksdag heltidsjobb، ܝܥܢܝ، riksdag ܐܘ ܦܪܠܡܢܬܐ ܩܨܕܝ. ܒܘ ܦܪܠܡܢܬܐ ܕܣܘܝܕ ܟܬܠܗ ܐܘ ܫܘܓܠܝܕܐ 24 ساعات. ܝܥܢܝ ܬܡܐ ܩܕ ܠܘܟ معاش ܕܘ ܝܪܚܐ ܟܡܝܠܐ. ܐܘܟܝ. ܒܐܘܪܓܢܐ ܐܚܪܢܐ، ܒܟܪܟܘܬܐ ܕܣܬܘܟܗܘܠܡ، ܕܘ landsting، ܝܐ ܒܟܪܟܘܬܐ ܕܣܘܪܬܠܝܐ، ܟܩܕ ܠܘܟ uppdrag، ܝܥܢܝ ܩܕ ܠܘܟ ܘܠܝܬܐ. ܘܠܝܬܐ ܡܥܝܢܬܐ. ܩܕ ܠܘܟ ܒܠܟܐ 1000 ܟܪܘܢܐ، ܝܐ 2000 ܟܪܘܢܐ ܐܘ ܟܢܫܐ ܕܟܙܘܟ ܢܩܐ ܒܘ ܝܪܚܐ. ܠܐܬ ܝܘ ܙܒܢܐ ܡܣܟ ܡܢܘܟ ܓܠܒܐ. ܒܣ ܒܟܪܟܘܬܐ ܕܣܬܘܟܗܘܠܡ ܐܝ ܪܒܬܐ، ܐܢܐ ܩܝܬ ܠܝ ܘܠܝܬܐ ܓܠܒܐ ܐܢ 4 ܫܢ̈ܐ ܕܦܝܬ. ܐܘܟܐ ܣܡ ܠܝ ܬܡܐ ܣܬܢܐ ܫܘܫܛܐ. ܐܢܐ ܩܐ ܗܬܝ ܣܬ ܟܘܒܥܢܐ ܕܘܡܢܐ ܗܪܟܐ، ܐܘܟܝ، ܟܠܝܢܐ ܥܠ ܬܠܬܐ، ܒܬܠܬܐ lista، ܒܣ ܐܝܙܐ ܚܐ ܟܘܒܥ ܕܒܐ ܒܣ ܩܠܐ ܚܐ ܝܠܝ، ܐܢܐ ܘܢܝܫܝܕܝ ܘܪܒܐ، ܐܟܬܐ ܐܘ landsting ܝܘ. ܡܘܟܐ ܬܡܐ ܡܚܬ ܠܝ ܢܡܪܐ 1، ܘܟܘܒܥܢܐ ܕܡܩܘܝܢܐ ܕܘܟܬܝ، ܗܡ ܒܘ landsting، ܗܡ ܒܘ ܓܒܐ ܕFolkpartiet. ܝܥܢܝ ܐܝܙܐ ܟܬܬ ܒlista ܕlandstinget ܡܘ Folkpartiet، ܐܘ ܪܩܡܐ 1 ܩܡܝܐ. ܐܝ ܡܥܢܝܬܐ ܕܘܟܬܘܟ ܡܐܡܢܬܐ ܝܘ، ܝܥܢܝ ܟܝܒܢ ܕܡܝܢܐ garanti ܝܘ ܥܒܘܪܝܕܘܟ ܠܬܡܐ؟ ܠܐ. ܡܘܟܐ ܐܝ ܓܘܒܐ ܕܦܝܬ 2010، ܐܢܐ ܒܕܪܓܐ ܕ6 ܘܝܢܐ. ܘܐܚܢܐ ܡܘ valkrets ܕܝܕܝ، ܝܥܢܝ ܡܝ ܦܢܝܬܐ ܕܩܕ مرشح ܠܝ ܣܘܪܬܠܝܐ ܒܘܬܫܪܟܐ، ܣܠܡ ܘܢܟܘܢ، ܒܣ ܟܬܠܢ ܕܘܟܬܐ ܚܕܐ ܒܟܪܟܘܬܐ ܕܣܬܘܟܗܘܠܡ. ܘܐܢܐ ܡܝܕܠܝ ܡܘ ܕܪܓܐ ܕ6. ܘܐܝܢܐ ܩܝܘ ܫܬܘܬ ܡܝܕܠܘܟ، ܐܘ ܕܗܘ ܩܡܝܐ ܗܬ، ܓܠܘܙܡ ܗܫ chance ܪܒܬܪ ܕܗܘܐ ܠܘܟ ܕܡܝܕܬ، ܐܘ؟ ܐܢܐ ܗܘܟܐ ܟܦܟܪܢܐ. ܡܘܟܐ ܣܬ ܡܚܬ ܠܝ ܘܢܝܫܝܕܝ ܗܫ ܥܠܝܬܪ ܡܝ ܢܩܠܝܐ، ܒܣ ܟܝܒܐ ܕܐܬܐ ܢܫ̈ܐ ܕܡܝܕܝ ܩܠܐ ܙܬܪ. ܚܕ ܐܢܐ ܣܡ ܠܝ ܗܘܐ. ܡܘܟܐ ܠܝܬ ܡܝܕܝ garanti. ܘܒܟܪܟܘܬܐ ܕܣܘܪܬܠܝܐ ܕܟܡܐ ܗܬ؟ ܕ13. ܡܝ lista ܕܘ ܓܒܝܕܘܟ. ܕ13. ܡܐ ܩܝܘ chance؟ ܬܡܐ لازم ܟܥܒܪܢܐ ܒܩܠܐ ܕܠܐ ܟܥܒܪܢܐ. So، ܟܬܠܢ ܟܡܢܐ ܐܪܒܥܐ ܕܘܟܬܐ ܐܕܝܘܡܐ، ܘܐܢܐ ܚܕܐ ܡܐ ܕܘܟܬܐ ܕܝܕܝ ܝܘ، ܒܣ ܥܠ ܕܡܬܥܒܪ ܠܝ ܪܘܚܝ، ܡܫܘܫܛ ܠܝ ܪܘܚܝ ܒܟܪܟܘܬܐ ܕܣܬܘܟܗܘܠܡ ܐܝ ܪܒܬܐ، ܡܘܟܐ ܣܬ ܡܚܬ ܠܢ، ܐܘ ܓܒܐ ܡܚܬ ܠܗ ܝܘܩܪܐ ܥܠܝ، ܬܡܐ ܢܡܪܐ 1، ܘܬܡܐ ܒܟܪܟܘܬܐ ܕܣܘܪܬܠܝܐ ܢܚܬܢܐ ܢܡܪܐ 13. ܒܣ ܟܦܪܩ ܡܕܝ ܐܝܢܐ ܩܐ ܕܘܒܢ ܐܘ ܥܡܐ ܕܘܒܐ ܩܘܠܐ ܠFolkpartiet ܐܘ ܕܡܚܬܝ إشارة ܩܡ ܐܫܡܕ ܢܝܢܘܣ ܡܪܚܐ، ܟܝܬܘ ܗܘܟܐ ܣܬ ܟܘܕܬ ܚܟܝ ܒܣܘܝܡ، personval ܟܡܝܠܗ. ܝܥܢܝ ܕܘܒܢ ܐܘ ܩܘܠܐ ܦܪܨܘܦܐܝܬ ܐܠܘܟ. ܟܦܪܩ ܡܕܝ ܐܠܘܟ ܘܡܩܐ ܡܢܝ ܐܘ ܕܘܪܝܕܐ؟ ܐܘ ܕܘܪܝܕܐ ܓܠܒܐ ܪܒܐ ܝܘ، ܕܘܡܢܐ ܩܪܝܚܐ، ܡܘܟܐ ܐܢܐ ܐܘ carrière ܕܣܡ ܠܝ ܒܘ parti، ܣܡ ܠܝ ܬܪܝ أشكال ܕcarrière. ܚܐ ܡܢܝܗܝ ܚܕ ܦܘܠܝܛܝܩܪܐ. ܘܐܝܢܐ ܩܕ ܥܒܪܢܐ ܠܟܪܟܘܬܐ ܕܣܘܪܬܠܝܐ ܒܩܘܠܐ، ܒܟܪܝܣܐ ܕܥܒܪܢܐ 2006. ܐܝܢܐ ܩܕ ܥܒܪܢܐ ܠܟܪܟܘܬܐ ܕܣܬܘܟܗܘܠܡ ܒܘ landsting، 2010، ܒܩܘܠܐ ܢܩܚܪܬܐ ܥܒܪܢܐ. ܩܘܠܐ ܦܪܨܘܦܝܐ ܕܗܝܒܝ ܠܘܟ. ܩܘܠܐ ܦܪܨܘܦܝܐ. ܠܐ ܡܢܝܗܝ ܕܗܝܒܝ ܠܘ ܓܒܐ. ܠܐ، ܠܐ ܡܢܝܗܝ ܠܐ ܥܒܪܢܐ ܗܘܐ. ܒܣ ܒنفس ܙܒܢܐ ܣܬܢܐ ܥܒܕ ܠܝ ܚܕ politisk sekreterare. ܗܪܟܐ ܟܝܒܢ ܕܡܝܢܐ، ܫܒܩܘܢ، ܗܪܟܐ ܟܝܒܢ ܕܡܝܢܐ ܬܘܕܝ ܠܘ ܥܡܐ، ܝܥܢܝ ܬܘܕܝ ܠܘ ܥܡܐ. ܦܝܕܘܟ ܟܡܢܐ. أكيد ܗܢܝ ܕܘܠܘܟ ܩܘܠܬܐ ܦܪܨܘܦܐܝܬ ܠܬܢܐ ܣܘܝܕܝܐ، ܒܠܟܐ ܗܢ ܟܡܐ ܡܢܝܗܝ، ܒܠܟܐ ܗܠ ܟܘܕ، ܒܣ ܝܟܬܪ ܝܕܘܥܐ ܒܣ ܡܕܢ. ܣܓܝܘܬܐ ܡܘ ܥܡܝܕܢ، أكيد، ܝܥܢܝ، ܐܬܝ ܟܘܒܠܐ ܟܡܢܐ، ܡܘܟܐ ܟܡܢܐ، ܒܩܘܠܐ ܕܘ ܥܡܝܕܢ. ܒܩܘܠܐ ܕܘ ܥܡܝܕܢ، ܐܘܢ ܣܬ ܡܘܟܐ ܐܫܝܘܠܐ ܕܕܦܝܟܝ ܠܝ ܘܕܩܕܢܐ ܬܦܟܪܢܐ ܓܠܒ ܡܨܪܢܐ ܢܩܘܬܐ ܒܘ ܥܡܝܕܢ. طبعا ܠܐ ܒܟܠ ܡܕܝ ܟܝܒܝ ܚܡܓܠ ܒܣ ܥܠ ܫܘܠܐ ܕܘ ܥܡܝܕܢ، ܐܢܐ ܐܘ ܢܝܫܝܕܝ ܐܘ ܪܒܐ ܡܬܥܒܪܢܐ ܐܘ ܣܘܝܕ ܘܣܘܪܬܠܝܐ ܘܣܬܘܟܗܘܠܡ بطريق ليبرالي، ܒܣ ܡܩܡܐ ܕܩܕܪܢܐ ܣܬܢܐ ܟܡܥܒܪܢܐ ܫܘܠܐ ܕܟܬܢܐ ܡܨܪܐ ܒܘ ܥܡܝܕܢ، ܫܘܠܐ ܕܟܬܢܐ ܡܨܪܐ ܒܢܘܫܐ ܕܡܚܬܐ ܐܘ ܩܘܠܬܐ ܥܠܝ. ܢܝܢܘܣ، ܗܪܟܐ ܟܘܬܝܢܐ ܠܘ ܫܘܠܐ ܕܘܟܬܐ ܕܡܫܐܠܢܐ، ܩܝ ܐܘ ܥܡܝܕܢ ܓܠܘܙܡ ܐܘܒܐ ܩܘܠܐ ܠFolkpartiet؟ ܩܝ ܓܠܘܙܡ ܐܘܒܐ ܐܘ ܥܡܝܕܢ ܩܘܠܐ ܠܢܝܢܘܣ ܡܪܚܐ؟ ܡܢ ܟܝܒܐ ܐܘ ܥܡܐ ܢܛܪ ܡܢܘܟ ܘܡܘ ܓܒܝܕܘܟ؟ ܘܡܟܡܠܢܐ ܥܠ ܫܘܠܐ ܗܘܟܐ، ܡܢ ܟܒܚܘ، ܡܢ ܟܒܥܝܬܘ ܕܣܝܡܝܬܘ ܠܘ ܥܡܐ ܐܬܘܪܝܐ ܣܘܪܝܝܐ ܕܓܝܪ ܓܒܐ ܠܐ ܟܣܝܡܝ ܐܘ ܠܐ ܟܒܥܝ ܣܝܡܝ؟ ܒܚܡܬ ܟܝܒܢ ܫܪܝܢܐ إنه Folkpartiet ܗܘ ܐܘ ܓܒܐ ܕܟܡܚܬ ܝܘܩܪܐ ܓܠܒܐ ܙܬܪ ܡܐ ܓܒܐ ܐܚܪܢܐ ܥܠ ܐܝ ܡܕܪܫܬܐ. ܣܡ ܠܗ reformat ܓܠܒܐ ܒܐܝ ܡܕܪܫܬܐ، ܘܐܝ ܡܕܪܫܬܐ ܟܡܩܘܝܐ ܐܢܫ̈ܐ ܟܠܗ ܒܘ ܣܘܝܕ، ܐܘ ܥܡܝܕܢ ܣܬܢܐ. Folkpartiet ܟܡܚܬܐ ܝܘܩܪܐ ܓܠܒܐ ܥܠ ܐܘ integration، ܕܡܩܘܝܐ ܥܡܐ ܟܠܗ ܒܘ ܣܘܝܕ، ܘخصوصي ܐܢ ܢܘܟܪ̈ܝܐ ܕܩܕܪܝ ܕܥܒܪܝ ܒܘ ܟܢܫܐ ܘܕܡܛܘܪܝ ܪܘܚܝܗ. ܐܬܪܝ ܡܕܢܢ̈ܐ لازم ܚܕ ܡܦܟܪܐ ܒܝܗ، ܐܝܢܐ ܩܕ ܚܕ ܙܐ ܠܐ ܓܘܒܝܐ. ܟܝܬ ܡܕܐ ܕܟܐ ܡܨܪ ܦܪܝܫܐܝܬ ܐܘ ܥܡܝܕܢ ܟܝܬ ܫܘܠܐ ܨܒܘܬܐ ܕFolkpartiet ܕܡܝܢܐ ܟܝܒܐ، ܐܝܢܐ ܩܕ ܕܘܒܝܢܐ ܩܘܠܝܕܢ ܠFolkpartiet، ܟܝܬ ܦܠܢ ܫܘܠܐ ܟܝܒܢ ܢܛܪܝܢܐ Folkpartiet ܟܐ ܡܥܘܢ ܐܘ ܥܡܝܕܢ ܐܝܒܗ، مثلا، ܠܐ ܟܡܢܐ ܡܢ، ܒܣ ܟܝܬ ܡܕܐ ܗܘܟܐ ܐܘ ܥܡܝܕܢ ܟܝܒܐ ܢܛܪ ܡܕܐ. طبعا، طبعا احنا يعني ܒܦܣܩܘܢܐ ܕܡܝܕ ܒܘ ܓܒܐ ܕFolkpartiet، ܒܟܢܫܝܐ ܓܘܢܝܐ ܕFolkpartiet ܟܠ ܬܪܝ ܐܫܢ̈ܐ، يعني ܟܡܝ ܡܣܟ غلبة ܩܪܪܐ ܕܟܬܒܢ أساس ܕܘ politik ܕFolkpartiet. ܘܚܐ ܡܐ ܦܣܩܘܢܐ ܕܡܝܕ 2005 ܥܠܘܫ ܣܝܦܘ، إنه ܚܕ معترف ܒܘܩܛܠ ܕܘ ܥܡܝܕܢ ܚܕ ܩܛܠ ܥܡܐ. ܠܐ ܒܣ ܚܕ blodbad ܝܐ massaker، ܚܕ ܟܬܘܐ ܡܝܩܡ، ܒܣ ܚܕ folkmord، genocide. ܗܢܐ 2005 ܡܣܟܠܢ ܗܘܐ ܗܘܟܐ قرار، ܘܒܬܪܟܐ، ܒܣ ܗܪܟܐ ܟܝܒܘ ܡܕܘ، موافق ܠܝ ܡܘ بروتوكول ܕܘ ܡܘܬܒܐ ܕFolkpartiet ܕ2005. ܗܝ ܗܘܟܐ ܟܬܝܒܐ ܝܘ، إنه Folkpartiet ܟܐ ܡܝܕܐ initiativ، ܟܐ ܡܚܠܩܐ ܐܝܕܐ ܘܣܝ ܩܡܝܬܐ، ܠܫܢ ܬܘܪܟܝܐ ܕܡܩܒܠܐ ܐܘ ܣܝܦܐ ܕܐ ܐܪܡܢܝܐ، ܕܐ ܐܬܘܪܝܐ، ܕܐ ܣܘܪܝܝܐ ܘܕܐ ܝܘܢܝܐ، ܘܕܡܩܒܠܐ ܐܘ ܟܐܒܐ ܕܐ ܕܠܝܡܝܐ، ܕܐ ܓܕܝܪܐ. ܗܢܝ ܠܐ ܚܙܐ ܠܝ اعتراف ܪܫܡܝܬ ܕܡܝܢܐ ܡܘ ܓܒܐ، ܚܕ غير ܓܒܐ ܕܡܝܢܐ ܐܘ ܟܘܢܓܪܣ ܕܐ ܣܘܨܝܠ ܕܝܡܘܩܪܛ ܘܕ غير ܓܒܐ، ܪܫܡܝܬ ܡܕܐ ܐܝܟ معترفينا ܐܝܒܗ ܘܟܐ ܥܒܕܝܢܐ ܘRiksdag ܕمعترف ܦܠܢ ܦܠܢ. ܗܪܟܐ ܟܝܬ ܐܘ ܦܪܫܘܢܐ، إنه Folkpartiet ܠܐ معترف ܠܗ ܒܘ ܣܝܦܐ. ܒܣ ܟܡܐ ܟܐ ܡܝܕܐ initiativ ܠܫܢ ܬܘܪܟܝܐ ܕܡܩܒܠܐ. ܟܝܬ ܐܫܡܐ ܦܪܫܘܢܐ. ܟܝܬ ܦܪܫܘܢܐ ܟܝܒܐ ܚܕ ܣܘܝܡ، ܩܝ Folkpartiet ܠܐ ܩܕܝܪܐ ܡܝܕܐ ܦܣܩܘܢܐ ܡܣܘܝܐ ܬܪܝܨܐܝܬ ܕܡܝܢܐ، إنه احنا ܟܐ معترفينا ܒܘ ܣܝܦܐ. ܗܘܠ ܠܚܕܐ ܠܐ ܚܙܐ ܠܢ ܦܣܩܘܢܐ ܗܘܟܐ ܡܝ Folkpartiet. ܐܢܐ ܟܘܢܐ ܩܐ يعني ܚܙܝܢܐ ܦܣܩܘܢܢܐ ܚܕ ܦܣܩܘܢܐ إنه ܚܕ ܕܒܥ ܣܡܢܐ يعني tolka ܬܪܝܨܐ، إنه ܟܐ معترفينا ܒܘ ܫܘܠܐ ܕܘ ܣܝܦܐ. ܠܐ ܟܐ ܡܓܘܠܢܐ ܥܠ ܫܘܠܐ ܕܘ ܣܝܦܐ. ܗܢܐ ܒܚܙܝܬܐ ܕܝܝ ܗܘܟܐ ܝܘ. ܘܒܟܬܒܬܐ ܕܟܬܒܠܢ ܣܬܢܐ، ܗܘܟܐ يعني ܟܘܢܐ ܟܐ ܟܬܒܝܢܐ، ܠܐ ܒܫܟܠܐ ܗܘܐ، ܟܘܝܢܐ ܙܬܪ ܩܪܝܚܐ، إنه ܒܠܟܐ ܐܚܪܝ ܠܘܟ ܟܬܒܝܬܐ ܕܟܬܒܠܝ ܐܢܐ ܥܡ ܚܒܪܘܢܐ غلبة ܕFolkpartiet. ܠܝܬ ܠܝ ܟܫܠܐ ܒܘ ܡܕܐ ܕܗܬ ܒܚܙܝܬܐ ܕܘܟ، يعني ܚܕ ܢܝܢܘܣ ܡܪܚܐ، يعني ܚܕ ܦܪܨܘܦܐ ܡܘ ܥܡܢܐ، ܟܐ ܝܕܥܝܢܐ ܗܬ ܡܢ ܟܒܥܐ ܕܠܒܘܟ ܡܢ ܟܒܥܐ. ܒܣ ܟܐ ܝܕܥܝܢܐ ܩܕ ܕܥܪܝܢܐ ܠܟܬܒܝܬܐ ܕܘ ܓܒܐ ܪܫܡܝܬ formella، يعني ܕܡܝܢܐ ܟܬܒܝܬܐ ܕܟܐ ܢܦܩܝ ܡܐ بروتوكول ܕܘ ܓܒܐ، ܥܡ ܚܒܠ ܓܕܡܢܐ ܡܐ ܠܗ ܣܝܦܐ ܠܚܕܐ ܠܐ ܟܐ ܚܙܝܢܐ اعتراف ܒܘ شكل ܕ غير ܓܒܐ ܕܗܘܝ. ܟܝܒܐ ܕܒܝܢܐ ܡܬܠܘܚܢܐ، إذا ܚܬ ܠܝ ܡܕܘܡܢܐ، 2011 ܡܣܟܠܢ قرار ܕFolkpartiet ܟܐ ܥܒܕܐ ܠܓܢ ܕܘ ܣܘܝܕ، ܕܥܒܕ ܥܠ ܫܘܠܐ ܕܘ ܥܡܝܕܢ ܒܘ عراق. ܗܡ ܐܘ ܩܛܠ ܥܡܐ ܕܗܘܝ ܬܡܐ، ܘܩܛܠ ܥܡܐ ܟܝܒܐ ܕܗܘܐ ܬܪܝ أشكال. ܝܐ ܚܕ ܩܛܠ ܗܘܟܐ fysiskt، ܝܐ ܣܬܢܐ ܚܕ ܓܕ ܛܪܐ ܐܘ ܥܡܢܐ ܡܝ ܡܗܙܡ ܘܡܝ ܕܗܕܪ. ܗܘ ܣܬܢܐ ܩܛܠ ܥܡܐ. ܗܘ ܣܬܢܐ ܩܛܠ ܥܡܐ. ܐܢܐ ܩܐ ܗܢܐ احنا ܡܫܓܠܢ ܥܠ etnisk rensning ܒܡܫܝܚܝܐ، ܗܘܟܐ ܗܘܐ ܐܘ formulering ܐܝܢܐ ܩܠܝܐ، ܘܗܢܐ 2011 ܣܝܟ ܗܘܟܐ ܦܣܩܘܢܐ. ܘܕܬܪܝ، ܐܘ ܦܣܩܘܢܐ ܕܬܪܝ ܕܡܣܝܟ ܒܘ ܡܘܬܚܘܢ ܕܐܢܐ ܕܟܬܒܠܝ ܥܡ ܚܒܪ̈ܢܐ ܐܚܪ̈ܢܐ، ܚܕ Olle Wästberg ܘCecilia Wikström ܘFredrik Malm ܘܗܫ ܚܒܪ̈ܢܐ. ܘܦܣܩܘܢܐ ܐܚܪܢܐ إنه ܕܥܒܕܝܢܐ ܠܓܢ ܕܐܘ ܥܡܐ ܐܬܘܪܝܐ، ܣܘܪܝܝܐ، ܟܠܕܝܐ، ܩܬܠܗ ܫܟܠ ܫܘܠܛܢܘܬܐ ܒܘ ܫܠܘܐ ܕܢܝܢܘܐ. ܫܘܠܛܢܘܬܐ يعني ܕܡܝܢܐ autonomi. Lokalt självstyre. ܗܘܟܐ ܗܘ formulering. إذا ܚܕ ܡܫܓܠ ܬܪܝܨܐ، يعني exakt formulering ܐܕܪ ܒܘܐ، lokalt självstyre. Lokalt självstyre, okay. ܗܬ ܟܝܒܘܟ ܡܬܪܓܡܬ ܠܗ كويس. ܡܕܒܪܢܘܬܐ ܕܘܟܬܝܬܐ. ܐܝ، ܒܣ يعني ܐܘ مفهوم ܕܝܕܐ ܬܡܐ ܣܬܢܐ، إذا ܚܕ ܟܒܥܐ ܦܗܡ ܠܗ ܬܪܝܨܐ، إنه احنا ܟܒܥܝܢܐ ܐܘ ܥܡܐ ܐܬܘܪܝܐ ܕܩܬܠܗ ܗܘܐ يعني ܐܝ ܫܘܠܛܢܘܬܐ. ܥܠ ܐܬܪܐ ܕܟܬܝܐ ܕܝܕܗ، ܕܟܬܝܐ ܗܘܐ ܥܡܘܫ ܪܫܢܝܐ ܐܝܒܗ. ܘܥܠ ܡܕܘܢܢ ܐܝܬܢ ܟܬܒܠܢ ܟܬܒܝ̈ܬܐ ܓܠܒܐ، ܟܐ ܒܚܬܘ ܡܓܘܓܠܐ ܒܫܡܝ ܘܒܫܡܐ ܕܚܒܪ̈ܢܝ، ܟܚܙܝܬܘܢ ܡܐ ܟܬܒܝ̈ܬܐ ܟܬܒܠܢ. So، ܠܘ ܥܡܝܕܢ، ܐܚܢܢ ܕFolkpartiet ܟܒܥܝܢܐ ܥܒܕܝܢܐ ܥܠ ܫܘܠܢܝ. ܝܐ ܠܘ ܫܘܠܐ ܕܡܪܝ ܓܒܪܝܐܝܠ ܐܝܬܢܐ، ܐܝܢܐ ܩܕ ܗܘܝܐ ܢܚܬܢܐ ܘܐܘܢܘ. طبعا ܠܐ ܡܘ ܓܒܐ ܕFolkpartiet، ܒܣ ܕܝܣܐ ܐܘ ܓܒܐ ܕFolkpartiet ܥܒܕܠܢ ܥܠ ܠܘ ܫܘܠܐ ܘܟܬܒܠܢ ܐܝܬܢܐ مقالة. ܘܗܘܟܐ ܒܫܘܠܐ ܡܫܚܠܦܐ ܕܟܬܢܐ ܡܨܪܐ ܒܘ ܥܡܝܕܢ، Folkpartiet ܟܠܢܩܐ ܚܕܪܬܐ ܝܘ ܕܟܬܒܘ ܘܕܣܝܡܘ opinionsbildning. ܡܟܘ ܦܘܠܝܛܝܟ ܠܐ ܬܝܘ ܒܣ ܡܢܝܘ ܟܬܝܒܘ ܒܘ ܦܣܩܘܢܘ. ܐܝܕܪ ܒܘܣܬܢ ܚܓ مطابق ܠܗ ܒحقيقة. ܐܕܝܘܡ ܐܘ ܡܘܬܟܘܢ ܕܝܕܝ، ܡܬܠܘ، 2011. ܐܝܙܐ ܠܘ ܬܦܩܢܐ ܗܘܐ ܐܘ ܫܘܠܐ ܒܘܬܪ ܡ 2011، ܠܓ ܕܗܘܐ ܗܘܐ ܫܓܠܝܐ ܥܠ ܐܘ ܫܘܠܢܘ ܡ ܓܒܐ ܕFolkpartiet. ܒܣ ܥܠ ܕܬܦܩܠܝ ܐܘ ܫܘܠܐ ܥܡ ܚܒܪ̈ܢܐ ܕܝܕܝ، ܗܢܘ ܐܝܬܢܐ ܡܕܐ ܐܠܨܝܐ ܝܘ. إنه، okay، ܡܨܝܟ ܦܣܩܘܢܘ، ܒܣ ܒܘܬܪ ܟܡܢ. So ܦܘܠܝܛܝܟ complex ܝܘ ܓܠܒܐ، ܘܠܙܡ ܟܠܢܩܐ ܚܣܡܢܐ ܚܒܪ̈ܢܐ ܡ ܓܒܐ ܕܘ parti. ܐܝܐ ܬܪܝܨܘ ܡܕܐ ܕܟܡܬ، ܠܓ ܡܟܦܐ ܒܣ ܚܡܘܝ ܕܦܣܩܘܢܐ، ܓ ܠܙܡ ܡܠܟ، process ܝܘ، ܡܪܗܘܛܐ ܝܘ، ܚܓ ܠܙܡ ܛܒܩ ܐܣܬܐ. ܒܣ ܠܫܢ ܟܘܕܥܝܢ ܐܣܬܐ ܠܫܢ ܐ ܦܘܠܝܛܝܩܘܪ̈ܐ ܕܥܒܕܝ ܥܠ ܨܒܘܬܘ، ܓ ܠܙܡ ܐܘ ܓܒܬܐ ܦܬܚܐ ܕܪܒܘ ܕܘܒܐ ܒܗܪܘ. طبعا. ܡܩܬܘ ܒܗܪܘ ܝܪܘܩܘ. طبعا. ܡܘܟܐ ܟܕܘܥܪܢܘ ܠܐ ܫܘܠܐ، ܠܐ ܦܣܩܘܢܐ ܕܐ ܟܘܢܓܪܣ ܕܐ ܡܘܬܒܐ ܕܗܘܝ ܕܐ ܓܒܐ ܫܘܠܢ̈ܐ ܠܘ ܒܣ ܠFolkpartiet ܟܡܫܝܠܝܢܐ، ܠܐ ܓܒܐ ܟܠܗ ܐ ܫܘܠܢ̈ܐ. ܦܗܡܢܘ ܫܘܠܬܟܘ. ܒܣ ܟܒܝ ܕܘܡܢ ܐܘܢܘ ܐܝܬܢܐ ܦܝܠܣܘܦܐܝܬ، ܝܥܢܝ ܐܘܢܘ ܐܘ ܫܘܠܐ ܕܡܫܓܠܝ ܥܠܗ ܒܚܪܝܬܘ، ܐܘ ܫܘܠܐ ܕܘ ܥܡܝܕܢ ܒܘ ܫܠܘܐ ܕܢܝܢܘܐ، ܒܘ ܓܪܒܝܐ ܕܘ ܥܝܪܩ، ܘܒܘ ܡܕܢ ܚܘܡܨܝܐ، ܗܢܝ ܫܘܠܐ ܐܠܝ ܓܠܒܐ ܐܠܨܝܐ ܝܢܐ. ܟܬܠܝ ܫܘܠܐ ܕܝܠܢܝܐ، ܕܐܘܢܘ ܟܡܢܘ ܐܠܨܝܐ ܐܝܬܢܐ ܓܝܪ ܡܢܝ، ܐܘ ܫܘܠܐ ܕܘ ܣܝܦܐ ܕܗܘܐ ܚܕ ܦܠܩܐ ܡܘ skolundervisning. ܝܥܢܝ ܡܘ ܬܠܝܦܘ ܒܡܕܪܫܬܐ. ܕܥܒܪ ܒܬܚܪܙܬܘ ܕܘ ܝܠܦܘܢܘ ܒܡܕܪܫܬܘ. ܡܩܐ ܩܕܝܪܬ ܕܡܐܬܪܬ ܒܓܘ ܕܘ ܓܒܘ، ܐܘ ܪܢܝܢܐ ܕܝܕܘܟ ܓܠܒܐ ܫܦܝܪܘ ܛܒܘ ܝܘ، ܘܓܠܒܐ ܐܠܨܝܐ ܐܠܝܢܐ. ܡܩܐ ܩܕܝܪܬ ܕܡܥܒܪܬ ܠܗ ܒܓܘ ܕܘ ܓܒܘ ܗܠ ܐܕܝܘܡ؟ ܕܘܡܢ ܠܘܟ ܐܘܢܘ، آخر 4 ܫܢ̈ܐ، ܝܥܢܝ، ܐܘ ܝܩܪܐ ܕܘ ܦܠܚܘܢܐ ܕܝܕܝ ܡܚܬܠܝ ܥܠ ܐܘ ܫܘܠܐ ܕܘ ܥܝܪܩ، ܕܘ ܥܡܝܕܢ ܒܘ ܥܝܪܩ. ܐܘܢܘ ܥܠ ܟܬܢܘ fritidspolitiker، ܠܐ ܬܣܬܪ ܡܩܐ ܙܒܢܘ. ܝܥܢܝ ܦܘܠܝܛܝܩܘܪܐ ܒܘ ܙܒܢܘ ܚܠܝܘ. ܒܘ ܙܒܢܘ ܚܠܝܘ. ܟܬܠܝ ܐܘ ܫܘܓܠܝ ܕܝܕܝ. ܟܬܠܝ ܐܝܩܪܬܝ ܕܝܕܝ، ܒܪܬܘܢܐ ܥܡܬܘ ܩܐܬ ܠܝ. ܘܟܬܠܝ ܐܝܬܢܐ ܒܢܦܣ ܙܒܢܘ ܬܪܝ ܘܠܝܘܬܐ ܪܒܐ، ܚܕܐ ܒܟܪܟܘܬܐ ܕܣܘܪܬܠܝܐ، ܚܕܐ ܒܟܪܟܘܬܐ ܕܣܬܘܟܗܘܠܡ ܐܝܪܒܬܘ. ܘܒܐܬܐ ܟܬܠܝ ܒܘ ܢܘܩܙܐ 30% ܕܟܥܒܕܢܘ، ܝܥܢܝ، ܚܕ ܟܡܣܟܝ ܡܘ ܙܒܢܝ ܕܝܕܝ، ܝܥܢܝ. ܒܣ ܥܡ ܐܬܐ ܟܠܗ ܟܡܚܣܢܘ إنه ܟܒܝ ܢܩܘܬܐ ܕܬܦܩܢܘ ܫܘܝܠܐ ܒܘ ܓܒܘ، ܫܘܝܠܐ ܕܟܬܢܐ ܪܒܬܪ ܡܐ ܘܠܝܘܬܝ ܕܝܕܝ، ܒܣ ܟܡܚܣܢܘ إنه لازم ܥܒܪܢܘ ܠܘ riksdag، ܠܘ ܦܪܠܡܢܬ ܕܣܘܝܕ، ܗܢܘ ܐܘ ܢܫܝ ܕܝܕܝ ܒܘ ܙܒܢܘ ܕܥܬܝܕ ܝܘ، ܕܩܘܕܪܢܘ ܡܐܬܪܢܘ ܙܬܪ، ܡܘܟܐ، ܝܥܢܝ ܡܩܐ ܡܕ ܕܒܥܢܘ ܡܨܦܢܘ ܪܘܚܝ، ܗܫ ܠܘ ܡܛܝܢܘ ܠܘ ܕܪܓܘ. Folkpartiet ܝܕܝܥܐ ܝܥܢܝ ܒܡܐ ܡܠܬ ܟܡܝܣܡ ܡܘ ܡܕܒܪܢܐ ܕܘ ܓܒܬܟܘ ܒܝܘܪܟܠܘܢܕ. ܝܥܢܝ ܚܕ ܡܫܘܠܐ ܝܩܘܪܐ ܝܩܘܪܐ، ܘܗܝ ܘܙܝܪܐ ܕܡܕܪܫܝܘܬܐ، ܕܘ ܝܠܦܘܢܐ ܝܕܝܥܐ. ܐܘ ܫܘܠܐ ܩܡܘܝܐ ܕܟܡܘܦܩ ܠܗ ܠܝܦܘܬ ܫܘܠܐ ܕܘ ܝܠܦܘܢܐ ܕܡܕܪܫܝܘܬܐ. ܝܥܢܝ ܢܝܢܘܣ ܡܪܐ ܚܕܘܬܐ ܕܥܒܪ ܒܘ riksdag، ܒܘ ܦܪܠܡܢܬܘ. ܟܝܬ ܒܘ ܦܠܢ ܕܝܕܘܟ، ܒܘ ܚܘܛܘܛ ܕܝܕܘܟ ܕܡܝܢܐ، ܕܡܚܬܬ ܐܘ ܝܩܪܐ ܕܝܕܘܟ ܥܠ ܫܘܠܢ̈ܐ ܘܚܕ ܡܠܘܟ ܐܘ ܫܘܠܐ ܕܘ ܣܝܦܐ ܕܡܝܬܚܬ ܚܕ ܢܘܩܙܐ ܒܘ ܗܪܓܐ ܒܡܕܪܫܝܘܬܐ. ܟܬܠܘܟ ܦܠܢܬܐ ܘܚܕ، ܦܠܢ ܕܝܕܝ ܗܘܟܐ ܝܘ، ܗܢܘ ܠܐ ܬܝܘܢܐ ܩܕ ܕܟܡܓܘܢܐ ܥܠ ܐܘ ܫܘܠܢܘ، ܟܘܬܠ ܒܘܠܝ ܐܝܬܢܐ 2010، ܡܫܓܠܝ ܥܠ ܐܘ ܫܘܠܢܘ، ܐܝܢܐ ܩܕ ܩܐܬ ܠܝ chance، ܐܝܢܐ ܩܕ ܟܬܘܐ ܡܚܘ ܐܝܫܬܐ ܐܝܬܢܐ 2010 ܒܠܝܣܬܐ ܕܓܘܒܘܝܐ ܕܘ ܦܪܠܡܢܬܘ ܝܢܘ. ܢܘܚܬܪ طبعا، عضو مستقل ܝܫ ܡܘܚܪܬܘ. ܒܣ ܘܠܘ ܟܕܥܢܘ ܐܝܬܢܐ ܐܘ technicalitet، ܝܥܢܝ، ܕܘ ܫܘܠܐ، ܐܝ ܕܪܒܐ ܚܓ ܬܦܩ ܠܗ، ܐܝܙܐ ܚܓ ܟܒܝ ܬܦܩ ܠܗ. ܓܘܠܦ ܠܗ ܥܡ ܙܒܢܘ. ܓܘܠܦ ܠܗ ܥܡ ܙܒܢܘ. ܒܣ ܒܠܟܐ ܐܝܬܢܐ ܟܡܬܝܩܢܘܣ ܬܢܐ إنه ܟܝܒܝ ܬܘܦܟܢܘ ܫܘܠܢܘ ܕܠܐ ܥܒܪܢܘܣ ܠܘ ܦܪܠܡܢܬܘ. ܕܘܠܝ ܒܣ ܐܝܢܐ ܩܕ ܥܒܪܬ ܟܘܐܠܘܟ ܐܡܟܢܝܘܬܐ ܪܒ ܛܪ. ܕܘܠܝ ܐܡܟܢܝܘܬܐ ܪܒ ܛܪ. ܡܘܟܘ ܘ ܫܘܠܐ ܕܥܒܕܠܝ ܘܐ ܥܠ ܘ ܫܠܒܐ ܕܢܝܢܘܐ ܠܐ ܬܢܘ ܒܦܪܠܡܢܬܘ. ܒܣ ܡܘ ܓܒܝܕܢ ܟܝܬܘ ܐܡܟܢܐ ܚܕ ܟܬܒ ܟܬܒܝܘܬܐ ܠܘ ܟܘܢܓܪܣ، ܘܡܘܬܟܘܢ ܟܬܒܠܝ ܘܐ، ܘܡܘܬܟܘܢܘܐ ܡܩܒܠܐ ܒܘ ܟܘܢܓܪܣ، ܘܩܕܪܝܢܣ ܬܢܐ ܐܘܢܘ ܚܒܪ̈ܢܝ ܕܣܡܝܢܐ mobilisera، ܝܥܢܝ حركة ܚܕܘܪܐ ܕܘ، ܚܪܟܝܢܐ ܚܕܘܪܐ ܕܘ ܫܘܠܢܘ. ܝܥܢܝ ܒܘ ܫܟܠܢܘ ܟܝܒܢ ܕܡܝܢܐ ܐܘ ܓܒܐ ܕFolkpartiet ܡܐܝܕܘܢܘ ܝܘ ܕܗܘܐ حكم ذاتي ܐܘܟ ܕܡܢ autonomi ܐܘ självstyre، ܟܒܝ ܕܐܡܪܠܗ ܒܓܠܒܐ ܫܡܘܢܐ، ܒܘ ܕܫܬܐ ܕܢܝܢܘܐ ܠܘ ܥܡܝܕܢ، ܪܫܡܘܝܬ. ܬܪܝܨܐ. ܗܢܘ ܟܝܒܘܟ ܥܒܪܬ، طبعا، ܚܕ ܥܒܝܪܬ ܚܙܐ ܠܘܟ ܐܘ ܦܘܣܩܘܢܢܘ 2005، ܐܘܢܘ ܐܘ ܦܘܣܩܘܢܢܘ ܡܣܝܟܘܐ ܐܝܢܐ ܩܕ ܐܘܢܘ ܚܬܘܢܘ ܒܓܒܘ، ܟܡܢܘ ܦܪܝܪܝܟ، ܠܐ ܟܡܢܘ، ܗܘܟܐ ܦܪܝܪܝܟ ܡܠܡ ܥܒܕܠܗ ܓܠܒܐ ܥܠ ܫܘܠܢܝ، ܘܗܫܟܘ ܥܒܕ ܥܠ ܫܘܠܐ. ܗܘ ܒܘ ܙܒܢܘܐ ܐܘ ܡܕܒܪܢܐ ܕܚܝܘܕܐ ܕܥܠܝܡܘܬܐ Folkpartiet ܘܐ. ܗܘ ܬܦܟܠܗ ܘܐ ܓܠܒܐ ܡܢ ܫܘܠܢܝ. So، ܡܩܡ ܕܩܕܪܢܘ ܐܢܣ ܬܢܐ ܥܘܕܘ ܡܪܟܒܠܝ ܪܘܚܐ ܒܘ ܓܒܐ ܕFolkpartiet ܦܐܫ ܟܝܒܝ ܐܢܣ ܬܘܦܟܢܘ ܫܘܠܐ بغير شكل، بقوة. طبعا، ܗܫ ܠܐ ܡܛܝܢܘ، ܗܫ ܟܬܠܝ ܓܠܒܐ ܕܡܛܘܢܘ ܪܘܚܝ ܐܢܣ ܬܢܐ ܘܣܡܢܘ ܗܫ ܚܒܪܘܬܐ ܥܡ غير ܡܘ ܓܒܝܕܝ. ܒܣ ܟܡܐ ܚܣܢܘ إنه ܟܝܬܘ ܗܘܟܐ ܐܡܟܢܐ. إذا ܚܕ ܩܕܪ ܕܦܗܡ ܐܘ ideology ܬܪܝܨܐ، إذا ܚܕ ܩܕܪ ܕܦܗܡ ܣܬܢܐ ܐܘ dynamic ܕFolkpartiet ܘܡܢ ܫܝܘܠܐ ܟܬ ܕܘܪܐ ܐܝܢܐ ܙܒܢܐ، ܒܣ ܥܡܬܐ ܟܠܗ ܟܒܥܢܐ ܕܐܡܪܢܘ ܣܬܢܐ إنه Folkpartiet ܝܥܢܝ ܒܘ ܟܬܠܗ، ܝܥܢܝ ܝܬܝܒܐ ܝܢܐ ܒܫܠܛܢܘܬܐ ܕܘ ܣܘܝܕ ܥܡ ܬܠܬܐ ܓܒ̈ܐ ܐܚܪ̈ܢܐ. ܘܥܡ ܬܠܬܐ ܓܒ̈ܐ ܐܚܪ̈ܢܐ صعبة ܝܘ ܕܟܘܢܐ ܩܕ ܚܕ ܬܒܥ ܐܘ اتفاق ܕܓܒܐ ܝܡܝܢܝܐ. ܐܪܒܥܐ ܓܒ̈ܐ ܝܡܝܢܝܐ، ܟܘܢܐ ܩܕ ܟܝܬܘ compromisات لازم ܚܕ ܣܘܝܡ ܘܟܘܢܐ ܩܕ ܣܬܢܐ ܚܕ ܠܐ ܩܕܪ ܕܬܘܦܟ ܐܫܝ. ܝܥܢܝ، ܐܝܢܐ ܒܘ ܡܝܕܢܐ ܟܡܩܨܕ نقلات ܟܚܟܘ ܡܚܠܩ ܕܘܣܐ ܟܕܘܥܪ ܒܡܝܕܘܢܐ ܚܛܪ ܕغير ܡܝܕܘܢܐ. ܗܘܟܐ ܝܘ، ܗܘܟܐ ܝܘ. ܘܒܠܝܣܬܐ ܕܘ Riksdag، ܕܘ ܦܪܠܡܢܬܘ، ܒܠܝܣܬܐ ܕܐ ܠܚܝܬܐ ܕܟܡܝܢܐ ܠܗ ܕFolkpartiet، ܕܘܟܬܘܟ ܐܝܟܘ ܝܘ؟ ܢܡܪܐ 31 ܝܢܘ. 31. ܢܡܪܐ 31. ܒܡܝܦܢܝܬܐ ܕStorstockholm. ܣܬܘܟܗܘܠܡ ܝܪܒܬܐ. ܟܠ ܚܕ ܟܥܝܫ ܒܣܬܘܟܗܘܠܡ ܟܝܒܝ ܡܨܘܬ ܥܠܝ. ܟܝܒܝ ܕܘܒܐ ܩܘܠܘ ܠܘ ܓܒܝܕܘܟ ܐܘ ܡܚܬ ܪܡܙܘ ܓܒ ܐܫܡܘܟ ܠܢܝܢܘܣ ܡܪ ܐܚܐ. ܐܘ رقم ܕ31. ܡܩܐ ܗܬ ܒܩܢܥܝܕܘܟ ܚܕ ܫܪܝܪܘ ܐܫܡܘ، realistisk ܝܥܢܝ. ܡܩܐ ܟܬܠܘܟ ܐܘ ܓܕܘ، ܡܩܐ ܐܘ ܫܢܣܝܕܘܟ ܪܒܐ ܕܥܒܪܬ ܬܚܘܬ ܟܘܡܐ ܚܘܐ ܐܕܝܘܡܐ؟ ܐܝܙܐ ܠܐ ܩܝܬ ܠܝ ܩܘܠܘܢܐ ܒܫܡܝ، ܐܘܢܐ ܠܐ ܟܥܒܪܢܐ. ܐܚܢܐ ܟܬܠܢ ܐܫܬܐ ܕܘܟܬ̈ܐ ܐܕܝܘܡܐ ܒܣܬܘܟܗܘܠܡ. ܘܕܥܒܪܝܢܐ ܒܫܠܛܢܘܬܐ ܒܠܟܐ ܐܪܒܥܐ ܒܢܝ̈ ܕܐܘܢ ܘܙܝܪ̈ܐ، 10 ܩܡܘ ܓܕ ܥܒܪܝ. ܒܣ ܐܝܙܐ ܩܝܬ ܠܝ ܩܘܠܘܢܐ. ܡܩܐ ܩܘܠܐ ܦܪܨܘܦܝܐ ܓܠܘܙܡ personvald ܟܡܝܢܐ. ܝܥܢܝ ܩܘܠܘ ܦܪܝܫܘ ܠܢܝܢܘܣ ܡܪ ܐܚܐ. ܡܩܐ ܩܘܠܐ ܓܠܘܙܡ ܠܘܟ ܠܫܢ ܕܩܘܕܪܬ ܗܬ ܥܒܪܬ؟ ܟܡܬܝܩܢܘ ܚܕܘܪܐ 2000، 2500، ܠܐ ܚܘܪ ܠܝ exact statistik، ܒܣ ܟܠ ܡܕܐ ܠܐ ܠܥܠ ܡ 1500. ܠܐ ܠܥܠ ܡ 1500. ܝܥܢܝ ܡ 1500 ܠܐ ܟܡܟܦܢ. ܠܐ، ܘܗܘ ܫܘܠܐ ܡܢܝܘ، ܐܝܢܐ ܩܕ ܚܕ ܡܚܬ ܩܘܠܘܢܐ ܐܥܠܝ، ܐܘܢܣ ܟܡܩܘܝܢܘ ܐܝ ܕܘܟܬܝܕܝ، ܠܐ ܓܘܒܘ ܐܝ ܕܘܬܐ. ܝܥܢܝ ܐܝܢܐ ܩܕ ܐܘܢܐ ܥܒܪܢܘ 2003، ܠܐ ܡܦܟܪ ܠܝ ܘܐ إنه 2006 ܓܘ ܬܘܢܘ ܒܟܪܟܘܬܐ ܕܣܘܪܬܠܝܐ، ܘ2010 ܒܟܪܟܘܬܐ ܕܣܬܘܟܗܘܠܡ ܝܪܒܬܐ. ܡܘܟܘ ܐܘܢܐ ܓܠܒܐ ܝܥܢܝ ܡܡܢܘܢܘ ܘܡܢ ܡܛܝܢܘ ܘܩܕܪܢܘ ܕܥܒܕܢܘܣ ܥܠ ܫܝܘܠܐ ܕܘ ܥܡܝܕܢ ܒܘ ܫܠܒܐ ܕܢܝܢܘܐ ܘغير ܫܝܘܠܐ. ܒܣ ܒنفس ܙܒܢܘ ܣܬܢܐ ܟܚܙܝܢܘ ܟܝܬܘ ܐܡܟܢܐ. إنه ܐܘܢܐ ܕܩܬ ܠܝ chance ܓܕ ܣܡܢܘ ܕܘܢܘ representant ܟܫܝܪܐ ܠFolkpartiet ܘܠܘ ܥܡܝܕܢ ܣܬܢܐ. ܝܥܢܝ ܡܬܠܘܢܐ. إنه ܟܚܙܝܢܘ ܟܝܬܘ ܐܡܟܢܐ ܘܟܒܥܢܘ ܗܪ ܟܣ ܕܐܡܪܢܘ، ܐܝܙܐ ܩܬ ܠܝ ܕܐܡܪܢܘ، ܝܥܢܝ ܟܒܥܢܘ، ܒܫܪܘ ܟܒܥܢܘ ܥܠܝܡܘܬܝܕܢ، ܘܠܐ ܒܣ ܥܠܝܡܘܬܝܕܢ، ܐܢܫ̈ܐ ܟܠܗ ܕܘ ܥܡܝܕܢ ܕܥܒܪܝ ܗܢܣܬܐ ܠܓܒܐ، ܝܥܢܝ ܡܕܐ ܟܡܩܘܐ ܐܘ ܦܪܨܘܦܐ، ܘܡܕܐ ܟܡܩܘܐ ܣܬܢܐ ܐܘ ܟܢܫܐ ܕܟܥܝܫܝܢܐ ܐܒܗ، ܘܡܕܐ ܟܡܩܘܐ ܣܬܢܐ ܐܘ ܥܡܝܕܢ. ܟܒܥܢܘ ܒܫܓܠܝܬܐ ܒܚܒܪ̈ܢܐ ܕܡܠܟ ܡܫܢܐ ܠܘܟ ܢܝܢܘܣ، ܗܬ ܥܠܝܡܘܬ ܩܝܡܐ ܬܪܟܐ ܒܘ ܣܘܝܕ، ܒܓܘ ܕܐ ܚܘܕܪܐ ܐܬܘܪܝܐ ܒܘ ܙܘܝܕܘ، ܘܒܘ ܟܢܫܘ ܚܦܝܛܘ ܗܬ، aktiv ܗܬ، ܝܥܢܝ ܠܝܬ ܗܬ ܚܕ ܕܟܘܝܬܘ ܒܘ ܒܝܬܘ ܟܡܦܪܓ. ܟܘ ܦܗܡܝܢܐ ܡܐ ܚܦܝܛܘܬܝܕܘܟ، ܐܦܘܠܝܛܝܩܘܝܣܬܐ. ܐܝ ܕܪܒܐ ܟܘܚܘܙܬܐ ܕܐܝ ܐܝܟܢܝܘܬܐ، ܐܝ ܘܕܝܐ ܦܘܠܝܛܝܩܘܝܬܐ ܒܝܢ ܥܡܝܕܢ، ܟܝܬܘ engagement ܕܟܡܝܢܐ ܠܗ، ܝܥܢܝ حركة ܬܘܬܘ ܟܡܟܦܐ ܐܘ نقصان ܢܘܩܨܬܘܝܘ، ܗܬ ܐܝ ܕܪܒܐ ܟܘܚܘܙܬ. interesse ܝܠܗ في سياسة ܕܡܝܢܐ ܗܘܟܐ. ܓܠܒܐ ܨܥܒܐ ܕܡܬܢܢܘ ܥܠ ܫܘܠܢܘ، ܒܣ ܐܘܡܐ ܕܟܚܘܙܢܘ ܟܬܠܢ ܓܠܒܐ ܢܗܝܪ̈ܐ ܒܝܢ ܕܘ ܥܡܝܕܢ، ܒܣ بنفس ܙܒܢܘܣܬܢ ܟܬܠܢ ܓܠܒܐ ܕܠܬܢܐ، ܝܥܢܝ، ܥܒܘܪܐ ܒܘ politik، ܠܟܦܗܡܝ ܐܝ سياسة ܕܘ ܣܘܝܕ. ܒܣ ܟܝܒܢ ܕܡܝܢܐ إنه ܟܝܬܘܣܬܐ ܕܩܘܕܪܝ ܗܘܐ ܗܘܢ ܚܦܝܛܐ ܘܕܟܬܢܐ ܝܬܝܒܐ ܒܒܘܬܐ ܚܝܠܐ ܗܘܟܐ ܕܟܘܙܐ ܚܣܪܐ ܕܡܝܢܐ. ܟܡܢܘ ܟܝܒܐ ܚܕ ܕܘܡܪ ܗܘܟܐ. ܡܘܟܐ، ܒܟܠ غرفة ܕܟܝܬܒܝܢܐ ܐܒܐ، ܡܝܕܝܢܐ ܡܦܗܡܝ ܒܪ ܟܪܡܘ ܠغير أشخاص، ܟܝܬ ܟܠ ܢܩܠܐ أشخاص ܩܕܪܝ ܥܒܪܝ ܘܕܡܐܬܪܝ. ܘܐܝܢܐ ܩܕ ܕܘܡܢܘ ܡܐܬܪܝ، ܒܠܟܐ ܠܬܝܘ ܡܐܬܪܝܣܬܐ ܒܫ ܫܘܠܐ ܪܒܐ ܕܟܠܗ، ܒܣ ܚܕ ܟܡܥܘܢ ܚܕܘܕܐ. ܚܕ ܟܣܘܝܡ PR ܠܓܢ ܕܪܘܚܗ، ܠܓܢ ܕܘ ܥܡܘ ܕܪܘܚܗ، ܘܒܘ ܫܟܠܢܘܣܬܢ ܚܕ ܟܡܦܗܡ ܐܝ ܣܒܘܬܘ ܕܚܕ ܟܘܒܐ ܥܒܕ ܐܥܠܐ. ܝܥܢܝ، وطبعاً ܚܕ لازم ܪܘܚܡ ܝܬܘ ܒܟܢܫܝܐ، ܒܣ لازم ܣܬܐ ܚܕ ܪܘܚܡ ܕܚܘܙܐ ܢܘܫܗ ܘܡܫܓܠ politik ܥܡܝܗ. ܝܥܢܝ ܓܠܒܐ ܟܘܪܐ ܫܘܝܘܠܐ ܒܠܟܐ ܟܬܢܐ ܓܠܒܐ ܐܠܨܘܝܐ ܠܚܕ شخص، ܒܣ ܐܠܘܟ ܠܬܢܐ ܐܠܨܘܝܐ. ܒܣ ܐܢܐ ܩܐ لازم ܚܕ ܦܗܡ، ܝܥܢܝ، ܐܘ ܟܝܘܢܘ، ܠܐ، ܐܘ nature ܕܘ politik، ܐܝ ܕܪܒܘܝܘ. ܝܥܢܝ إنه ܒܘ politik ܣܬܢܐ ܟܝܬܘ ܚܕ psychologie، لازم ܚܕ ܕܦܗܡ ܠܗ ܘܢܩܘܬܐ ܟܘܒܐ طبعاً ܬܫܬܥܢܝܘܬܐ ܣܬܢܐ ܗܢܟ لازم ܚܕ ܦܗܡ. ܒܣ ܟܡܢܘ ܥܡܬܐ ܟܠܗ ܐܘ politik ܣܬܢܐ ܓܠܒܐ ܡܕܐ ܒܣܝܡܘܝܘ، ܝܥܢܝ ܓܠܒܐ ܟܘܒܐ ܦܨܝܚܘܬܘ ܣܬܢܐ ܕܘ ܦܪܨܘܦܘ، ܘܚܕ ܟܡܚܣ ܪܘܚܗ ܣܬܢܐ، ܝܥܢܝ ܦܠܩܘ، ܝܥܢܝ ܚܕ ܡܓܠܒܐ، ܝܥܢܝ ܥܡ ܚܕܘܕܐ ܚܕ ܟܥܒܕ ܥܠ ܢܝܫܐ ܘܥܠ ܢܝܫܐ. ܢܝܢܘܣ، ܡܝܢܐ ܩܕ ܡܫܪܐ ܠܘܟ ܒܘ ܦܠܚܘܢܝܕܘܟ ܦܘܠܝܛܝܩܘܝܐ. ܗܘܝ ܡܕܐ ܐܘ ܡܕܘܢܐ، ܙܒܢܐ، ܐܝܢܐ ܩܕ ܕܘܥܪܐ ܕܡܦܬܟܪܐ ܕܫܡܬ، ܐܟ فلان ܡܕܐ ܚܘܙܝ ܣܡܝܢܘ ܠܗ ܒغير شكل. فلان ܡܕܐ ܚܘܙܝ ܝܪܐ ܕܠܘ ܣܡܝܢܘ ܠܗ. ܗܘܝ ܥܡܘܟ ܡܕܘܢܐ ܗܘܟܐ، ܐܘ ܟܬܘܐ ܡܕܘܢܐ ܕܐܒܝܥܐ ܕܣܝܡܬ، ܠܘ ܩܕܝܪܐ ܕܣܝܡܬ. ܐܢܘ، ܐܝܢܐ ܩܕ ܩܘܢܥܢܘ ܒܡܕܐ ܟܘ ܥܒܕܢܘ ܓܠܒܐ ܥܠ ܫܘܠܐܘ. وطبعاً ܒܠܟܐ ܢܩܘܬܐ ܟܘ ܣܡܢܘ، ܝܥܢܝ ܟܘܝܢܘ، ܝܥܢܝ ܟܘܒܢܘ ܡܘ ܒܡܘ ܒܘ ܫܘܠܐܘ، ܒܠܟܐ ܣܬܢܐ ܢܩܠܐ ܣܬܢܐ، ܝܥܢܝ ܒܠܟܐ ܚܕ ܟܘܡܪ ܚܒܪܘ ܙܘܝܕܘ ܗܪܟܐ ܘܬܡܘ. ܒܣ ܓܘܢܘܝܬ ܠܘ، ܐܢܘ ܝܥܢܝ ܟܡܚܣܢܘ ܡܡܢܘܢܘ، ܣܢܝܚܘܝܢܘ ܡܘ ܫܘܓܠܘ ܕܣܡܠܝ. ܘܒܣ ܟܡܬܝܩܢܬ ܗܫ ܟܝܒܚ ܐܘܒܬ ܓܠܒܐ ܟܝܒܝ ܐܘܒܢܘ ܙܬܪ ܡܘܟܐ. ܘܟܘܒܥܢܘ ܣܬܢܐ ܕܐܘܒܢܘ ܙܬܪ ܡܘܟܐ. ܟܘܒܥܢܘ ܕܡܐܬܪܢܘ ܒܫܘܝܘܠܐ ܙܬܪ ܡܘܟܐ. ܡܘܟܐ ܡܩܡܐ ܕܐܘܒܥܢܘ ܐܘܢ ܕܝܘܡܐ ܒܣ ܝܬܝܒܢܘ ܒܟܪܟܘܬܘ ܕܘ ܣܬܘܟܗܘܠܡ ܘܕܘ ܣܘܪܬܠܝܐ. ܠܝܒܝ ܡܐܬܪܢܘ ܥܠ ܫܘܝܘܠܐ ܙܬܪ ܡܘܟܐ. ܗܬ ܝܥܢܝ، ܒܣ ܒܓܘܐ ܕܘ ܓܒܝܕܘܟ ܒܠܟܐ ܟܝܒܘܟ ܡܐܬܪܬ ܠܘ ܥܒܪܬ ܠܘ ܦܪܠܡܢܬܘ ܣܬܐ. ܠܘ ܩܨܕܢܘ، ܠܘ. إن شاء الله ܕܥܒܪܬ ܠܬܝܘ ܫܘܠܘ، ܒܣ ܟܡܢܘ ܐܝܙܐ ܚܕ ܠܘ ܥܒܪ ܣܬܐ. ܚܕ ܠܘ ܥܒܪ ܣܬܢܐ، ܐܘ ܡܕܢܘ ܘܢ ܡܘܠܝܣܬܐ ܒܩܡܝܬܘ. ܚܕ ܠܘ ܥܒܪ ܣܬܢܐ ܚܕ ܟܝܒܐ ܡܐܬܪ ܘܡܐܬܪ ܠܝ ܘܗܫ ܟܡܐܬܪܢܘ، ܠܘ ܥܒܪܢܘ ܣܬܐ ܠܘ ܦܪܠܡܢܬܘ. ܒܣ ܦܫܛܪ ܟܘܐ. ܝܥܢܝ ܩܪܘܬܪ ܚܕ ܟܘܐ ܠܘ ܦܣܩܘܢܘ، ܩܪܘܬܪ ܟܘܐ ܚܕ ܠܐ ܩܪܪܐ. أكيد. ܠܝܫ اشتغلت ܟܘܝܘ ܡܩܡ. ܐܕܝܘܡ ܣܬܐ ܟܡܫܘܪܝ ܐܒܝ ܕܡܝܢܐ ܚܒܪܘܢܐ ܒܘ ܦܪܠܡܢܬܘ، ܘܙܝܪܐ، ܟܬܠܝ ܚܒܪܘܢܐ، ܟܡܫܘܪܝ ܐܒܝ. ܒܣ ܠܘ ܓܠܒܐ ܚܕ ܓܕ ܡܫܘܪܝ ܕܘܝܢܘ ܬܡܘ ܒܟܢܫܝܐ. So، ܟܬܠܢ ܗܫ. ܝܐ، ܡܘܙܒܢܝܕܢ، ܟܬܘܝܡ ܫܡܘ ܕܘ ܟܘܒܥܢܘ ܡܕܢܘ ܡܠܝܕܘ ܚܕ ܚܪܘܝܐ ܡܟܒܥ ܕܡܬܠܢ ܦܪܓܘܢܝܕܢ ܒܝܘܡܢ̈ܐ ܕܟܬܢܐ ܩܡܘܬܝܢܐ، ܕܟܡܩܪܒܝܢܐ ܠܓܘܒܘܝܐ. ܟܘܒܥܢܘ ܕܘܡܢ ܐܘܠ ܡܕܐ، ܟܠ ܦܪܨܘܦܘ ܕܟܫܡܥ ܘܟܚܘܝܪ ܥܠ ܒܪܢܡܓܢܘ، ܥܠ ܬܚܪܙܬܬܐ ܕܙܝܕ ܡܨܘܬ، 14 ܒܝܪܚܘ، ܝܣܬܢܐ ܕܡܩܡ، ܟܝܒܐ ܚܕ ܡܨܘܬ ܡܩܡ ܣܬܢܐ. ܐܘܢ ܐܕܝܘܡ ܐܙܝ ܡܨܘܬ ܠܝ ܒܡܕܝܢܬܘ ܕܣܘܪܬܠܝܐ، ܒܠܘܢܐ. ܠܙܡ ܫܐܠܝܢܐ ܠܡܢ ܗܘ ܠܟܘ ܩܘܠܐ؟ ܠܐ، ܥܠ ܟܬ ܢܘ ܒܬܠܬܐ ܠܝܣܬܬ. أكيد. ܒܣ ܗܢܘ ܡܕܐ ܓܠܒܐ ܠܨܘܝܐ، ܡܘܚܕܝܐ ܡܟܚܙܝܢܐ ܒܘ statistik، ܓܠܒܐ ܡܢ ܢܘܫ̈ܐ ܠܟܙܢ ܟܡܨܘܬܝ. ܝܥܢܝ خصوصي ܒܝܢ ܥܡܐ ܢܘܟܪܝܐ ܣܬܢܐ ܗܫ ܢܩܨܬܪ ܟܡܨܘܬܝ ܡܐ ܣܘܝܕܝ̈ܐ. So ܗܢܘ ܠܐ ܒܣ ܗܬܘ، ܡܪܘ ܣܬܢܐ ܠܚܒܪ̈ܘܢܝܟܘ، ܠܩܪܬܬܟܘ، ܐܚܘܢܘܢ̈ܐ، ܐܚܘܬ̈ܐ، ܙܘܟܘ ܡܨܘܬܘ. ܘܕܬܪܝ، طبعاً ܟܘܒܥܢܘ ܣܬܢܐ ܕܐܘ ܥܡܘ ܕܡܨܘܬ ܒFolkpartiet ܘܕܡܨܘܬܝ ܒܐܒܝ، ܠܝܢܘܣ ܡܪܚܐ، ܕܩܕܪܢܘ ܐܘܢ ܣܬܢܐ ܕܡܩܘܝܢܘ ܪܘܚܝ ܙܬܪ ܒFolkpartiet ܘܕܡܥܘܢܘ ܗܡ ܐܘ ܥܡܐ ܐܝܕܝ، ܗܡ Folkpartiet، ܗܡ ܐܘ ܐܬܪܐ ܕܣܘܝܕ. ܘܟܘܒܥܢܘ ܣܬܢܐ ܕܡܢܘ ܬܘܕܝ ܠܐܣܘܪܝܐ TV ܘܦܗܡܝ ܒܪܟܪܡܘ ܠܝ ܬܚܪܣܬܬܐ. ܘܟܘܒܥܢܘ ܣܬܢܐ طبعاً ܚܘܬܡܢܘ ܕܡܢܘ، ܝܥܢܝ ܦܟܪܝܢܐ ܐܫܡܘ ܙܘܝܕܘ ܒܘ ܥܡܐ ܐܝܕܢ ܙܠܝܡܘܝܘ ܒܘ ܫܠܘ ܕܢܝܢܘܐ. ܘܕܩܕܪܝܢܐ ܡܥܘܢܝܢܐ ܒܐܫܟܠ، ܐܢܐ ܟܬ ܠܝܕܝ ܡܪ ܗܬܐ، ܗܬܐ ܐܘ ܪܡܙܘ ܕFolkpartiet ܝܘ، ܘܗܬܐ ܕܐܣܘܪܝܐ utan gränser ܝܘ. ܐܬܘܪ̈ܝܐ ܕܠܐ ܬܚܘܡܐ. ܟܬ ܫܘܬܐܣ̈ܐ ܓܠܒܐ، ܟܘܒܥܢܘ ܚܕ ܡܥܘܢ ܒܫܟܠ ܕܚܕ ܩܕܪ، ܒܫܟܠ ܕܐ ܫܘܬܐܣ̈ܐ ܐܝܕܢ ܕܩܕܪܝ، ܥܡ ܚܕܕܐ ܟܝܒܢ ܒܠܟܐ ܡܥܘܢܝܢܐ ܐܘ ܥܡܐ ܐܝܕܢ ܐܫܡܘ ܒܘ ܙܒܢܢܘ ܘܨܥܒܘ. ܬܘܕܝ. ܦܪܓܘܢ̈ܐ ܡܝܩܪ̈ܐ، ܒܘ ܫܟܠܢܘ ܡܛܝܢܐ ܠܝ ܚܪܬܐ ܕܝ ܬܚܪܣܬܐ ܐܝܕܢ ܕܐܕܝܘܡ ܣܬܐ، ܟܘܕ ܫܡܥܝܢܐ ܡܐ ܡܝܩܪܘ ܢܝܢܘܣ ܡܪܚܐ ܣܬܐ، ܓܠܒܐ ܚܒܪ̈ܘܢܐ ܟܘܟܠܢܐ ܥܠ ܐܘ ܡܝܕܢܘ، ܠܡܢ ܕܘܒܝܬܘ ܐܘ ܩܘܠܬܟܘ ܗܬܘ ܟܡܩܪܪܝܬܘ، طبعاً ܟܠ ܚܕ، ܟܠ ܩܘܝܘܡܐ ܐܘ ܟܠ ܚܕ ܟܬ ܝܘ ܡܓܒܝܘ ܡܐ حق ܕܝܕܗ ܝܘ ܕܛܘܠܒ ܐܘ ܩܘܠܐ ܠܪܘܚܗ ܘܠܘ ܓܒܐ ܐܝܕܗ، ܗܢܘ ܟܬ ܠܗ ܐܘ ܙܕܩܢܘ، ܟܬ حق ܕܝܕܗ ܝܘ. ܒܣ ܒܚܪܬܐ ܐܘ ܦܣܩܘܢܘ ܠܡܢ ܟܡܝܬܗܘܢ ܐܘ ܩܘܠܐ ܗܬܘ ܟܡܩܪܪܝܬܘ، ܒܣ ܐܚܢܐ ܐܝ ܒܥܘܬܐ ܐܝܕܢ ܡܢܝܟܘ ܢܩܪܬܘ ܟܕܡܝܢܐ، ܠܐ ܦܝܫܝܬܘ ܡܦܪܓܘܢ̈ܐ ܒܒܘܬܐ، ܐܝܢܐ ܩܠܐ ܕܠܐ ܒܬܘ ܩܘܠܐ ܐܝܕܘܟ غير ܡܢܘܟ ܟܕܘܒܐ ܩܘܠܐ، ܘܐܘ ܩܘܠܢܐ ܟܡܩܪܪܝ ܥܠ ܚܝ̈ܐ ܐܝܕܘܟ ܘܥܠ ܫܘܠܐ ܕܘ ܥܡܐ ܐܝܕܘܟ. ܬܘܕܝ ܕܘܦܪܓܘܟܘ ܥܠܝܢܐ، ܗܘܠ ܬܚܪܣܬܐ ܚܪܬܐ ܦܘܫܘ ܒܫܠܘܡܐ.